ܫܟܠ ܡܘܚܒ̈ܐ، ܫܠܡܐ ܠܘܟܘܢ. ܗܝܓܗ ܕܚܕܘܬܐ ܝܠܗ ܚܕܐ ܓܗܐ ܐܚܪܬܐ ܒܡܨܥܝܐ ܕܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܒܐܬܝܐ ܝܘܚ ܓܘ ܒܝܬܘܬܘܟܘܢ. ܐܗܐ ܚܘܪܙܐ، ܚܘܪܙܐ ܕܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܝܠܗ ܩܕ ܩܬܘܟܘܢ ܡܢ ܕܐܗܐ ܩܘܠܘܢܝܐ ܒܐܬܝܐ ܝܠܗ. ܓܘ ܫܘܪܝܬܐ ܒܕܪܝܢ ܫܠܡܐ ܠܘܟܘܢ، ܐܝܬܠܝ ܗܝܒܝ ܟܝܦܘܟܘܢ ܨܦܝܝ ܝܠܗ، ܐܝܬܠܝ ܗܝܒܝ ܡܢ ܡܪܝܐ ܐܠܗܐ ܐܗܐ ܫܢܬܐ 2013 ܒܕܘܝܢܝ ܚܕܐ ܫܢܬܐ ܨܦܝܝ ܡܢܬܝܢܬܐ ܦܪܝܫܐܝܬ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ ܘܗܪ ܒܗܝ ܥܕܢܐ ܓܘ ܟܠ ܚܕ ܕܘܟܐ ܕܕܘܢܝܐ ܩܕ ܝܢܐ. ܪܚܡܗ ܘܫܦܩܬܗ ܗܘܝܐ ܥܡܗ. ܗܘܝܢܝ ܚܕܐ ܫܢܬܐ ܡܢܬܝܢܬܐ ܩܐ ܟܠܢ ܘܗܘܚ ܚܕܝܐ ܒܚܝܘܬܢ. ܦܪܝܫܐܝܬ ܐܚܢܢ ܩܕ ܓܘ ܕܐܗܐ ܐܬܪܐ ܕܐܡܪܝܟܐ ܝܘܚ، ܐܠܗܐ ܒܪܟ ܠܗ ܘܝܗܒܠ ܠܗ ܒܘܫ ܙܘܕܐ. ܐܕܠܝܠܐ ܐܚܢܢ ܒܬ ܗܡܙܡܚ ܒܘܬ ܚܘܪܙܐ ܕܩܕ ܩܐ ܐܗܐ ܫܢܬܐ ܐܝܬܠܢ، ܣܝܥܬܐ Mesopotamia Night 2013. ܩܕ ܡܘܡܟܢ ܗܘܝܬܘܢ ܒܝܕܥܝܐ ܒܕܘܝܢܝ 15 ܒJune ܓܘ California Theater، ܩܕ ܚܕܐ ܕܘܟܐ ܪܒܐ ܫܦܝܪܬܐ ܘܪܒܐ ܓܘܒܪܬܐ ܝܠܗ. ܐܝܬܐ ܡܢ ܩܕܡ ܐܙܠܚ ܩܕܡܝܐ ܩܕ ܡܕܥܚ ܠܘܟܘܢ ܚܘܪܙܢ ܡܘܕܝ ܒܬ ܗܘܐ، ܡܢܘܟܘܢ ܒܟܝܕܐ ܝܘܢ ܩܕ ܬܝܡܘܢ ܡܘܝܕܠܐ ܥܠ ܚܕ ܩܛܥܐ ܡܢ ܚܘܪܙܐ ܕܫܢܬܐ ܕܥܒܪ 2012، ܩܕ ܓܘ Mountain View ܝܗܘܐ، ܓܫܩܚ ܠܗ ܗܝܓܗ ܒܕܝܪܚ ܡܢܕܪܫ ܥܡܘܟܘܢ ܕܗܘܝܢ. ܐܝܢܐ ܡܢ ܩܕܡ ܩܕ ܫܪܚ ܥܠ ܕܐܗܐ ܩܛܥܐ ܓܫܩܚ ܠܗ، ܒܥܝܢ ܦܪܝܫܐܝܬ ܝܢܐ ܡܢܬܐ ܡܢ ܡܝܩܪܐ ܐܫܘܪ ܡܢܨܘܪ ܩܕ ܫܒܘܩ ܡܢ ܕܐܝܬ ܩܕ ܚܕ ܓܘܢܩܐ ܪܒܐ ܡܪ ܟܟܪܐ ܝܠܗ ܘܗܪ ܒܗܝ ܥܕܢܐ ܪܒܐ ܚܘܒܐ ܕܐܘܡܬܗ ܐܝܬܠܗ ܘܟܐܒܐ ܩܬܗ. ܐܢ ܒܣܡܐ ܠܘܟܘܢ ܬܝܡܘܢ ܡܘܝܕܠܐ ܓܫܩܚ ܠܗ ܐܗܐ ܩܛܥܐ. ܓܫܩܢ̈ܐ ܡܘܚܒ̈ܐ، ܒܗܝܒܝ ܝܘܢ ܐܗܐ ܩܛܥܐ ܕܩܕ ܡܢ ܚܘܪܙܐ ܕܡܣܘܦܘܬܡܝܐ ܫܢܬܐ ܕܥܒܪ ܩܬܘܟܘܢ ܡܘܚܙܐ ܠܢ، ܗܘܝܬܘܢ ܡܘܚܒ̈ܐ، ܘܚܙܐ ܠܘܟܘܢ ܩܕ ܚܕܟܡܐ ܩܛܥ̈ܐ، ܚܕܟܡܐ ܦܨܘܠܝܬ̈ܐ ܓܘܗ ܦܝܫܐ ܫܩܝܠܐ ܩܕ ܪܒܐ ܓܢܒܪ̈ܐ ܝܗܘܘ. ܐܝܬܐ ܐܕܝܐ ܒܚܝܠܐ ܕܐܠܗܐ ܐܝ ܫܢܬܐ ܒܝܕܥܝܬܘܢ ܚܪܬܐ ܩܕ ܡܘܕܝ ܒܬ ܩܕܡ ܘܡܘܕܝ ܒܬ ܥܒܕܚ. ܐܝܟ ܒܚܙܝܐ ܝܬܘܢ ܐܝܬ ܠܝ ܐܢܐ ܚܕ ܐܪܚܐ، ܡܝܩܪܐ ܘܝܠܒܪܬ ܝܠܗ ܩܕ ܚܕ ܡܢ ܕܐܢܝ ܓܘܢܩ̈ܐ ܝܠܗ ܩܕ ܓܘ ܫܢܬܐ ܕܥܒܪ ܐܚܢܢ ܡܢܗ ܛܠܒ ܠܢ ܩܕ ܕܐܬܐ ܕܗܝܪܬܢ ܒܚܕܘܬܐ ܐܬܐ ܠܗ، ܘܪܒܐ ܚܘܒܐ ܕܐܘܡܬܗ ܐܝܬ ܠܗ. ܡܝܩܪܐ ܘܝܠܒܪܬ، ܬܢܝ ܠܢ ܚܙܚ ܫܒܘܩ ܡܢ ܕܐܝܬ ܩܕ ܐܚܢܢ ܟܬ ܠܢ ܩܬܘܟ ܡܢܘܟ ܛܠܒ ܠܢ، ܐܬܐ ܠܘܟ ܗܘܝܪܚ ܠܘܟ، ܡܘܕܝ ܝܗܘܐ ܡܫܬܐܠܢܘܬܘܟ ܓܘ ܫܢܬܐ ܕܥܒܪ؟ ܩܕܡ ܕܟܠ ܒܥܝܢ ܗܘܐ ܫܠܡܐ ܕܪܢ ܗܘܐ ܠܟܠ ܦܪ̈ܨܘܦܐ ܕܓܫܘܩܘܢ ܐܗܐ ܦܪܣ ܚܙܘܐ، ܗܪ ܒܥܝܢ ܕܪܢ ܡܢܬܢ ܡܢܘܟ ܘ ANBsat ܩܐ ܕܐܗܐ ܥܕܢܐ ܩܕ ܝܗܒܢ ܩܬܢ. ܐܢܐ ܦܪܨܘܦܐܝܬ ܩܘܪܒܐ ܠܬܪܝ ܫܢ̈ܐ ܡܢ ܩܕܡ ܐܕܝܐ ܬܦܝܩ ܠܝ ܡܢ ܒܝܬ ܬܘܢܝ ܚܘܫܒܐ، ܘܩܐ ܕܝܝ ܐܡܝܪܗ ܩܕ ܐܚܢܢ ܚܕ ܗܝܪܬܐ ܒܥܝܚ، ܐܝܬܪ ܐܢܐ ܐܡܝܪܝ ܟܡܐ ܕܝܢ ܓܘ ܚܝܠܝ ܐܢܐ ܟܐ ܡܨܢ ܗܝܪܢܘܟܘܢ. ܐܝܬܪ ܗܪ ܗܘ ܝܘܡܐ ܒܬܪ ܗܕܐ ܬܘܢܝ ܩܐ ܕܝܝ ܩܪܐ ܠܗ email ܫܘܕܪܗ، ܐܡܝܪܗ ܐܚܢܢ ܐܝܬܠܢ ܚܕܟܡܐ ܫܘܠܢ̈ܐ ܐܢܐ ܫܡܝܥܐ ܐܢܬ ܟܐ ܡܨܬ ܩܡ TV ܥܒܕ، ܟܐ ܡܨܬ ܗܡܙܡܬ ܓܘ public speaking، ܝܥܢܝ ܐܢ ܒܣܡܐ ܠܘܟ ܐܬ ܗܝܪܬܢ. ܐܝܬܪ ܐܢܐ ܒܚܕܘܬܐ ܩܘܒܠܐ ܠܝ، ܗܘ ܫܘܠܐ ܩܘܒܠ ܠܝ ܘܚܕܪܝܐ ܥܕܢܐ ܡܘܥܒܪܢ ܡܘܝܕܠܐ ܘܒܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐ ܐܚܟܝ ܫܘܠܢ̈ܐ ܕܚܘܪܙܐ ܕܘܠܐ ܝܠܗ. ܐܝܢܐ ܩܐ ܚܘܪܙܐ ܕܘܠܐ ܝܠܗ ܐܢܐ ܝܘܢ ܪܒ ܣܕܪܐ ܕܘܠܐ ܝܠܗ، ܝܥܢܝ MC، ܘܡܚܕܪܢܐ ܕܚܘܪܙܐ ܐܢܐ ܝܘܢ، ܘܚܕ ܫܘܠܐ ܫܪܫܝܢܐ ܝܗܘܐ، ܐܝܢܐ ܗܪ ܒܗܝ ܥܕܢܬܐ، ܗܪ ܥܕܢܐ ܐܢܐ ܝܕܥ ܠܝ ܩܕ ܢܝܫܐ ܕܚܘܪܙܐ ܡܘܕܝ ܝܗܘܐ، ܕܘܙ ܝܠܗ، ܒܠܐ ܐܢܐ ܒܚܫܒܢ ܚܘܪܙܐ ܬܪܝ ܢܝܫ̈ܐ ܐܝܬ ܠܗ. ܩܕܡܬܐ ܕܟܠܗ ܝܠܗ ܙܘܙ̈ܐ ܓܡܥܬܐ ܘܗܝܪܬܐ ܩܐ ܐܬܘܪ̈ܝܐ ܩܕ ܣܢܝܩܐ ܝܢܐ ܓܘ ܡܕܢܚܐ. ܘܚܕ ܫܘܠܐ ܪܒܐ ܛܒܐ ܝܠܗ ܘܠܙܡ ܝܠܗ ܟܠܢ ܕܐܟܝ ܐܝܬܠܢ ܒܫܪܬܐ ܐܗܐ ܫܘܠܐ ܥܒܕܚ ܠܗ. ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܢܐ ܚܕ ܒܘܫ ܚܕ ܫܘܠܐ ܪܒܐ ܙܥܘܪܐ ܥܒܕܢ ܩܐ ܕܐܗܐ ܢܝܫܐ. ܕܬܪܝ ܝܠܗ ܐܘܡܢܘܬܐ ܕܐܬܘܪ̈ܝܐ ܦܝܫܐ ܝܠܗ ܡܘܚܙܝܐ ܒܕܐܗܐ ܚܘܪܙܐ. ܘܩܕ ܗܠ ܐܕܝܐ ܗܕܟܐ ܚܘܪܙܐ ܠܐ ܝܠܗ ܗܘܝܐ، ܘܗܕܟܐ ܫܘܠܢ̈ܐ ܠܐ ܚܡܘܝܐ ܠܝܬܘܬܐ. ܐܝܬܪ ܪܒܐ ܡܚܕܝܢܬܐ ܝܠܗ ܩܬܝ ܩܕ ܐܢܐ ܡܨܢ ܐܢܝ ܡܢܕܝܢ̈ܐ ܚܙܢܢ ܘܗܪ ܒܗܝ ܥܕܢܬܐ ܗܘܝ ܠܝ ܚܕ ܐܘܢ ܗܘܝܐ ܓܘ ܬܓܒܪܬܐ ܕܐܗܐ ܚܘܪܙܐ. ܐܝܬܪ ܩܐ ܕܐܗܐ ܫܢܬܐ، ܐܢܐ ܒܚܕܘܬܐ ܡܢܕܪܫ ܐܡܝܪܝ ܩܐ ܬܘܢܝ ܘܩܐ ܟܠܗ ܗܕܡ̈ܐ ܕcommittee ܩܕ ܠܙܡ ܝܠܗ ܚܕ ܫܘܠܐ ܥܒܕܚ ܠܗ ܘܐܢܐ ܒܗܝܪܢ ܟܡܐ ܕܐܝܬܢ ܓܘ ܒܫܪܬܝ. ܚܘ، ܗܠ ܐܕܝܐ ܡܘܕܝ ܦܨܘܠܝܬ̈ܐ ܫܩܝܠܬ؟ ܬܢܝ ܚܙܚ. ܐܗܐ ܫܢܬܐ ܚܕܟܡܐ ܫܘܠܐ ܕܝܝ ܦܪܝܫܐ ܗܘܝܐ ܝܠܗ. ܐܗܐ ܫܢܬܐ، ܫܢܬܐ ܕܥܒܪܐ ܐܚܢܢ ܐܝܬ ܗܘܐ ܠܢ ܚܘܪܙܢ ܝܗܘܐ ܓܘ ܚܕ theater ܓܘ Mountain View، ܩܘܪܒܐ ܠ600 ܓܢܟܐ ܕܒܩܐ ܗܘܐ. ܘܐܚܢܢ ܒܚܕܘܬܐ ܟܠܗ ܐܢܝ ܕܘܟܢ̈ܐ ܕܩܕ ܐܝܬ ܗܘܐ ܙܘܒܢܐ ܠܢ، ܝܥܢܝ ܟܠܗ ܟܘܪ̈ܣܝܐ ܦܝܫܐ ܗܘܐ ܙܘܒܢܐ. ܘܚܕܟܡܐ ܕܘܟܢ̈ܐ ܐܝܩܬܐ ܗܘܐ، ܘܐܝܬ ܗܘܐ ܠܢ ܪܒܐ ܐܢܫ̈ܐ ܩܕ ܒܥܝܐ ܗܘܘ ܐܬܝ ܗܘܘ ܘܠܐ ܒܘܫ ܪܘܢ ܐܬܝ ܗܘܘ ܗܘܝ ܗܘܘ ܥܡܢ. ܩܐ ܕܐܗܐ ܫܢܬܐ ܐܚܢܢ ܪܒܐ ܟܘܠܫ ܠܢ، ܦܪܝܕܝ ܠܝܐ ܟܘܠܫ ܠܗ، ܗܪ ܒܗܝ ܥܕܢܬܐ ܬܘܢܝ، ܩܕ ܚܕ ܕܘܟܐ ܐܚܪܬܐ ܡܫܟܚܚ ܠܗ. ܘܒܚܕܘܬܐ ܝܠܗ ܩܕ ܒܘܫܪܢ ܕܒܩܚ ܠܗ ܕܘܟܐ ܕCalifornia Theater ܩܕ ܝܠܗ ܓܘ San Jose، ܓܘ downtown San Jose، ܥܠ First Street. ܚܕ ܕܘܟܐ ܪܒܐ ܨܦܝܝ ܝܠܗ، ܚܕ ܕܐܢܐ theater ܪܒܐ ܪܒܐ ܫܦܝܪܬܐ ܝܠܗ، ܟܐ ܕܒܩܐ ܩܘܪܒܐ ܠ1122 ܓܢܝܗܝ، ܝܥܢܝ ܬܪܝ ܐܝܟ ܕܐܗܐ ܫܢܬܐ ܕܥܒܪܐ ܟܐ ܡܨܐ ܦܪܨܘܦܐ ܕܒܩܐ. ܓܘ ܫܢܬܐ ܕ2004 ܒܚܫܒܢ ܡܕܝܢܬܐ ܕSan Jose ܩܘܪܒܐ ܠ85 ܡܠܝܘܢ ܕܘܠܪ ܚܘܪܓܬܐ ܝܠܗ ܥܠ ܕܐܗܐ ܒܢܝܢܐ. ܘܪܒܐ ܪܒܐ ܫܘܝܐ ܦܪ̈ܝܫܐ ܟܐ ܗܘܝ ܠܗܘܢ. ܐܝܬܪ ܐܢܐ ܫܘܠܝ، ܐܢܐ ܥܕܢܐ ܗܘܝܐ ܝܠܗ ܡܢ ܕܐܢܝ ܗܡܙܘܡܢ ܘܡܡܠܠܐ ܥܒܕܚ ܘܐܝܬܠܢ ܪܒܐ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܓܒܐ ܕinsurance، ܡܢ ܓܒܐ ܕܡܕܥܬܐ ܕܥܕܢܐ، ܦܠܚ̈ܐ ܡܘ ܒܥܝܚ، ܐܝܡܢ ܕܘܟܐ ܕtheater ܒܥܝܚ ܕܒܩܚ ܠܗ. So ܐܢܐ ܗܘܝܢ ܪܒܐ ܡܢ ܕܐܢܝ ܗܡܙܘܡܐ ܒܣ ܕܐܢܝ ܡܢܕܝܢ̈ܐ، ܒܣ contracts ܘܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ. ܥܒܕ ܪܒܐ ܒܣܝܡܐ. ܡܪܢ ܓܘ ܕܐܗܐ ܚܘܪܙܐ ܩܕ ܐܕܝܐ ܦܘܠܚܢܐ ܝܘܚ ܩܐ ܐܝ ܫܢܬܐ، ܡܘܕܝ، ܟܡܐ ܓܢܝܗܝ ܐܝܬܢ ܡܢܘܟ ܦܘܠܚܢܐ ܝܢܐ، ܟܡܐ ܐܢܫ̈ܐ ܐܝܬܢ ܡܢܘܟ ܦܘܠܚܢܐ ܝܢܐ، ܟܡܐ ܣܢܝܩܘܬܐ ܐܝܬܠܢ ܥܠ ܐܢܫ̈ܐ؟ ܐܚܢܢ ܐܝܬܠܢ ܪܒܐ ܦܪ̈ܨܘܦܐ ܦܠܚܢ̈ܐ ܓܘ ܕܐܗܐ ܚܘܪܙܐ، ܝܥܢܝ ܠܐ ܡܝܐ ܫܡܢ̈ܐ ܠܒܠܢ، ܬܘܢܝ ܚܘܫܒܐ ܝܠܗ ܡܐܟ ܬܓܒܪܢܐ ܕܐܗܐ ܚܘܪܙܐ، ܐܝܬܠܢ ܦܪ̈ܨܘܦܐ ܐܚܪ̈ܢܐ ܐܢܫ̈ܐ ܡܐܟ ܕܝܘܟ، ܐܢܫ̈ܐ ܡܐܟ ܦܪܝܕ ܐܠܝܐ، ܡܝܩܪܐ ܣܪܓܘܢ ܐܠܟܘܪܓܝ، ܘܐܕܝܣܘܢ ܐܒܪܗܝܡܝ، ܘܪܒܐ ܐܢܫ̈ܐ ܐܚܪ̈ܢܐ ܩܕ ܗܝܘܪܢ ܝܢܐ. ܚܕ ܡܢܕܝ ܩܕ ܩܐ ܕܝܝ ܪܒܐ ܗܘܐ ܠܗ ܡܚܕܝܢܐ ܝܠܗ ܩܕ ܩܐ ܕܐܗܐ ܚܘܪܙܐ ܟܠ ܣܦܪܬܐ ܕܐܚܢܢ ܒܪܚܫܚ ܡܢ ܚܕ ܐܢܫܐ ܒܩܘܪܚ، ܟܡ ܡܨܝܬܘܢ ܗܝܪܝܬܘܢ ܠܢ، ܗܠ ܐܕܝܐ ܚܕ ܐܢܫܐ ܠܐ ܝܠܗ ܡܘܚܒܠܗ ܘܐܡܝܪܐ ܠܐ ܝܠܗ ܐܡܝܪܐ ܠܐ. ܐܝܬܪ ܥܕܝܕܐ ܐܚܢܢ ܠܙܡ ܝܠܗ ܒܘܫ ܐܢܫ̈ܐ ܩܐ ܗܝܪܬܐ، ܗܡ ܥܠ stage، ܝܥܢܝ ܩܐ choir، ܐܝܟ ܒܝܕܥܝܐ ܝܬܘܢ ܒܚܫܒܢ ܓܘ ܦܪܣ ܚܙܘܐ ܕܥܒܪ ܦܝܫܐ ܗܘܐ ܡܘܚܒܪܐ ܩܕ ܐܚܢܢ ܐܝܬܠܢ ܚܕ، ܒܥܝܚ ܚܕ ܕܢܐ choir ܪܒܐ ܓܘܪܬܐ ܗܘܝܐ ܥܠ stage ܩܐ ܕܗܘ ܠܝܠܐ. So ܗܘ ܦܪܨܘܦܐ ܕܐܝܬܠܗ ܚܘܒܐ ܕܙܡܪܐ، ܣܢܝܩܐ ܝܘܚ ܐܠܗ. ܘܗܪ ܒܗܝ ܥܕܢܬܐ ܐܢܫ̈ܐ ܐܝܬܢ ܩܐ ܒܬܪ stage، ܪܒܐ ܫܘܠܢ̈ܐ ܐܝܬܢ، ܗܘ ܝܘܡܐ ܕܡܢ ܩܕܡ ܥܕܢܐ، ܘܐܢ ܝܪܚܐ ܕܡܢ ܩܕܡ ܥܕܢܐ، ܫܘܠܢ̈ܐ ܪܒܐ ܝܢܐ. ܡܢ ܣܩܠܬܐ ܗܠ ܬܡܙܬܐ. ܝܥܢܝ ܠܝܬܢ ܚܕ ܫܘܠܐ ܩܕ ܠܐ ܗܘܐ ܠܙܡ ܗܝܪܢܐ ܩܬܗ. ܐܝܢܐ ܐܗܐ ܫܢܬܐ ܐܚܢܢ ܛܠܝܒܐ ܝܘܚ ܡܢ ܪܒܐ ܒܘܫ ܙܘܕܐ ܦܪ̈ܨܘܦܐ ܘ، ܝܥܢܝ ܚܕ ܚܕܘܬܐ ܝܠܗ ܩܕ ܟܠܗ ܐܬܝܐ ܝܢܐ ܘܗܪ ܐܢܫ̈ܐ ܒܩܪܝܐ ܝܢܐ ܐܡܪܐ ܝܢܐ ܟܡ ܗܝܪܬܐ ܕܒܥܝܐ ܝܬܘܢ ܐܚܢܢ ܒܥܝܚ ܗܝܪܚ. ܕܘܙ ܝܠܗ. ܚܘܒ، ܐܝܟ ܒܝܕܥܝܐ ܝܬܘܢ ܓܫܩܢ̈ܐ ܡܘܚܒ̈ܐ، ܬܚܡܢܬܐ ܝܠܗ ܩܕ ܗܘܝ ܠܢ ܚܕ choir ܗܠ 100 ܓܢܝܗܝ. ܐܝܬ ܚܘܒ ܐܢ 99 ܕܗܘܝ ܠܗܘܢ ܡܢܕܪܫ ܡܘ ܒܬ ܗܘܐ. ܐܢܬ ܓܪܓ ܩܐ ܕܝܘܟ ܡܣܩܬ ܙܡܪܬ ܩܕ ܗܘܬ ܐܢܫ̈ܐ ܕ100. ܐܝܬ، ܐܝܐ ܝܠܗ ܩܕ ܒܝܕܥܝܐ ܝܬܘܢ، ܪܒܐ ܠܚܘܡܬܐ ܝܠܗ، ܐܗܐ ܚܕ ܦܘܠܚܢܐ ܟܠܢܝܐ ܝܠܗ، ܚܕ ܦܘܠܚܢܐ ܐܘܡܬܢܝܐ ܝܠܗ، ܚܕ ܦܘܠܚܢܐ ܝܠܗ ܩܕ ܚܘܒܐ ܒܪܝܐ ܝܠܗ، ܓܘܢ ܩܡ ܚܡܬܐ ܒܬܦܩܐ ܝܢܐ ܒܘܬ ܕܐܗܐ. ܘܪܒܐ ܪܒܐ ܨܦܝܝ ܝܠܗ. ܫܒܬܐ ܕܥܒܪ، ܝܢ ܓܗܐ ܕܥܒܪ ܐܚܢܢ ܗܡܙܘܡܐ ܝܘܚ ܗܘܐ ܡܢ ܦܪܝܕ ܐܠܝܐ. ܐܡܪܐ ܗܘܐ ܩܕ ܐܚܢܢ ܐܘܚܟܝ ܚܘܒܢ̈ܐ ܗܘܝܚ ܗܘܐ ܩܕ ܟܠ ܥܕܢܐ ܒܚܙܝܐ ܝܘܚ ܗܘܐ ܐܘܝܕܠܐ، ܒܚܦܩܐ ܝܘܚ ܗܘܐ ܩܐ ܐܘܝܕܠܐ. ܝܥܢܝ ܒܘܫ ܙܘܕܐ ܚܘܒܐ ܡܡܛܘܝܐ ܗܘܐ. ܡܝܩܪܐ ܘܝܠܒܪ، ܬܢܝ ܠܢ ܚܙܚܢ ܡܘܕܝ date ܒܬ ܗܘܝܐ ܐܗܐ ܚܘܪܙܐ ܘܗܪ ܒܗܝ ܥܕܢܐ ܡܢܕܪܫ ܡܐܟܘܠܬܐ ܒܬ ܗܘܝ ܠܢ ܘܫܬܝܬܐ ܘܫܪܟܐ. ܗܐ، so، ܝܘܡܐ ܕܚܘܪܙܐ ܝܠܗ 15 ܒܝܪܚܐ ܕJune، ܓܘ ܕܐܗܐ ܫܢܬܐ 2013، ܗܪ ܡܘܕܟܪܝ ܓܘ California Theatre، ܓܘ ܡܕܝܢܬܐ ܕSan Jose. ܡܐܟ ܫܢ̈ܐ ܕܥܒܪ ܐܗܐ ܚܘܪܙܐ ܒܬ ܫܪܐ ܒܚܕ ܕܢܐ reception، ܡܢ ܒܣܥܬ ܕ5 ܗܠ 7 ܒܥܕܢܐ ܕܪܡܫܐ. ܓܘ ܕܗܝ reception ܒܬ ܗܘܝܐ ܚܕ ܦܪܣܬ ܩܕ ܐܢ ܐܢܫ̈ܐ ܕܒܐܬܝܐ ܝܢܐ ܬܦܩܝ ܒܐܘܝܕܠܐ، ܗܪ ܒܗܝ ܥܕܢܬܐ ܒܬ ܗܘܝ ܠܢ ܡܐܟܘܠܬܐ، ܒܬ ܗܘܝ ܠܢ ܚܠܝܘܬܐ، ܘܟܐ ܗܘܝ ܠܢ ܚܡܪܐ ܩܐ ܕܐܢ ܦܪ̈ܨܘܦܐ ܩܕ ܒܫܢ̈ܐ ܝܢܐ ܗܠܒܬ، ܟܐ ܗܘܝ ܠܢ ܚܡܪܐ. ܐܝܬܪ ܚܕ program ܪܒܐ ܫܦܝܪܐ ܝܠܗ، ܝܥܢܝ ܗܘ ܦܪܨܘܦܐ ܕܒܐܬܝܐ ܝܠܗ ܗܡ ܫܬܝܬܐ ܐܝܬܢ، ܗܡ ܐܟܠܬܐ ܐܝܬܢ، ܘܗܡ ܬܦܩܬܐ ܒܒܢܝ̈ ܡܠܬܗ ܐܝܬܢ. So ܒܝܠ 5 ܗܠ 7 ܒܬ ܗܘܐ ܐܘ ܚܘܪܙܐ، ܘܒܚܘܪܙܐ ܕܥܠ stage ܒܬ ܫܪܐ ܣܥܬ ܕ7، ܩܘܪܒܐ ܠ2 ܣܥܬ ܦܠܓܐ ܠ3 ܣܥܬ ܚܘܪܙܐ ܐܝܬܠܢ. ܚܘܒ، ܗܝܒܝ ܝܘܢ ܒܬ ܗܘܚܢ ܡܢܬܝܢ̈ܐ ܘܗܝܒܝ ܝܘܢ ܩܕ ܒܢܝ̈ ܐܘܡܬܢ ܣܘܓܘܠ ܒܬ ܐܬܝ ܘܒܬ ܣܢܕܝ ܠܢ، ܒܬ ܫܪܝܟܝ ܥܡܢ ܒܬ ܗܘܝ، ܟܘܢ ܐܗܐ ܒܪܚܫܐ ܝܠܗ ܗܘ ܦܠܛܘ ܐܝ ܩܢܝܬܘ ܝܠܗ ܩܐ ܒܢܝ̈ ܐܘܡܬܐ ܕܝܢ، ܩܐ ܓܘܢܩ̈ܐ ܚܡܬ̈ܐ ܕܝܢ، ܩܐ ܐܣܟܘܠܝ̈ܐ ܕܝܢ ܓܘ ܐܬܪܐ ܕܐܒܗ̈ܬܢ، ܘܗܪ ܒܗܝ ܥܕܢܐ ܗܝܪܬܐ ܝܠܗ. ܓܫܩܢ̈ܐ ܡܘܚܒ̈ܐ، ܐܝܟ ܒܝܕܥܝܐ ܝܬܘܢ ܐܕܝܐ ܕܘܢܝܐ ܐܘܚܟܝ ܚܒܝܛܬܐ ܚܘܪܒܫܬܐ ܝܠܗ ܩܕ ܐܚܢܢ ܡܣܟܢ̈ܐ ܒܢܝ̈ ܐܘܡܬܢ ܓܘ ܥܝܪܩ ܫܘܠܓܝܬܐ ܗܘܐ ܠܗ ܚܫ ܠܗܘܢ ܥܠ ܣܘܪܝܐ. ܐܕܝܐ ܓܘ ܣܘܪܝܐ ܫܘܠܓܝܬܐ ܥܒܝܕܐ ܝܠܗ ܡܢ ܬܡܐ ܕܐ ܒܥܝܪܩ ܝܢܐ. ܐܝܬܐ ܐܚܢܢ ܟܡܐ ܕܡܨܚ ܓܪܓ ܗܝܪܚ ܠܗܘܢ ܩܕ ܡܨܝ ܐܬܝ ܘܡܛܝ ܥܠ ܒܝܬܘܬ̈ܐ ܘܚܝܘܬܐ ܡܚܕܪܝ ܠܗ. ܐܢܐ ܒܝܕܥܝܐ ܝܘܢ ܪܒܐ ܫܘܬܐܣ̈ܐ ܐܝܬܢ، ܪܒܐ ܕܘܟܢ̈ܐ ܐܝܬܢ ܩܕ ܦܨܠܬܐ ܒܫܩܠܐ ܝܢܐ. ܚܕ ܬܪܝ ܫܒܥ̈ܐ ܡܢ ܩܕܡ ܐܕܝܐ، ܝܢ ܬܠܬܐ ܫܒܥ̈ܐ ܡܢ ܩܕܡ ܐܕܝܐ، ܚܕ ܚܘܪܙܐ ܐܝܬ ܗܘܐ ܩܕ ܡܢܕܝ candle night ܒܩܪܝܐ ܗܘܐ ܩܕ ܥܘܡܪܐ ܕܐܘܢܓܠܝܐ ܥܒܝܕܐ ܗܘܐ. ܓܘ ܕܗܘ ܠܝܠܐ ܩܘܪܒܐ ܠ20,000 ܕܘܠܪ̈ܐ ܙܘܙ̈ܐ ܓܡܝܥ ܠܗܘܢ ܩܐ ܒܢܝ̈ ܐܘܡܬܐ ܕܝܢ ܩܕ ܒܬ ܐܙܠ ܐܕܝܐ ܗܝܪܬܐ ܥܠ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܒܬ ܐܙܠ ܐܝܢܐ ܬܡܐ ܗܘܝܢܐ. ܗܪ ܒܗܝ ܥܕܢܐ ܒܥܝܢ ܡܕܟܪܝܢܐ ܩܕ ܥܘܡܪܐ ܕܥܕܬܐ ܕܡܕܢܚܐ ܕܐܢܐ ܐܝܬ ܠܗܘܢ ܚܕ ܡܚ ܣܝܥܬܐ ܕܥܘܕܪܢܐ ܩܕ ܓܪܘܒܐ ܝܢܐ، ܓܡܘܥܐ ܝܢܐ، ܗܝܘܪܐ ܝܢܐ ܩܐ ܟܠܗ. ܝܥܢܝ ܡܥܢܝܐ ܝܠܗ ܩܕ ܒܢܝ̈ ܐܘܡܬܝ ܡܘܚܒ̈ܐ، ܥܠ ܟܠ ܚܕ ܩܘܢܓܝܬܐ ܕܩܕ ܚܙܝܬܘܢ ܩܕ ܐܝܬܢ ܚܕܟܡܐ ܐܬܘܪ̈ܝܐ ܕܝܢ، ܗܘ ܚܘܒܐ ܓܘ ܠܒܝܗܝ ܝܠܗ ܩܕ ܚܕ ܦܨܝܠܬܐ ܫܩܠܝ، ܚܕ ܗܝܪܬܐ ܥܒܕܝ ܩܐ ܐܚܘܢܘ̈ܬܢ ܘܚܬܘ̈ܬܢ ܓܘ ܐܬܪܐ ܕܐܒܗ̈ܬܢ. ܘܝܠܒܪܬ، ܐܢܬ ܡܘܕܟܪܘܟ ܩܕ ܣܢܝܩܐ ܝܘܚ ܐܚܢܢ ܟܠ ܚܕ ܓܘܢܩܐ ܕܩܕ ܐܝܬ ܠܗ ܚܕ talent، ܬܢܚ ܚܕ ܟܟܪܐ ܐܝܬ ܠܗ، ܐܬܐ ܣܢܕ ܠܢ. ܐܝܬ ܐܝܐ ܝܠܗ ܩܕ ܐܝܟ ܕܐܡܪܢ ܚܕ ܚܘܪܙܐ ܪܒܐ ܫܦܝܪܐ. ܐܢܐ ܒܚܫܒܢ ܒܬ ܗܘܐ ܩܐ ܓܗܐ ܩܕܡܝܬܐ ܓܘ ܐܡܪܝܟܐ، ܩܕ ܐܬܘܪ̈ܝܐ، ܝܕܥ ممكن ܓܘ ܕܘܢܝܐ ܗܘܝ، ܩܕ ܡܨܝ 100 ܓܘܢܩ̈ܐ ܚܕ ܡܬܐ ܓܡܥܝ، ܩܕ ܟܠ ܡܘܕܝ ܝܠܗ ܒܠܫܢܐ ܚܠܝܐ ܕܓܢܢ ܙܡܪܝ، ܘܚܕܟܡܐ ܙܡܪ̈ܝܬܐ ܩܕ ܬܫܥܝܬܐ ܐܝܬ ܠܗܘܢ، ܚܕܟܡܐ ܙܡܪ̈ܝܬܐ ܩܕ ܪܒܐ ܫܦܝܪ̈ܐ ܝܢܐ. ܓܘ ܚܘܪܙܐ ܕܥܬܝܕ ܡܢܕܪܫ ܒܬ ܡܝܬܚ ܠܗܘܢ ܐܢܝ ܓܘܢܩ̈ܐ ܚܕ ܡܬܐ ܕܩܕ ܦܠܚܢܐ ܝܢܐ ܥܠ music، ܡܫܘܚܝܬ̈ܐ ܡܘܕܝ ܝܢܐ، ܕܡܐ ܝܢܐ ܘܫܪܟܐ، ܒܘܫ ܙܘܕܐ ܡܘܕܥܢܘܬܐ ܒܕ ܝܗܒܚ ܠܘܟܘܢ. ܗܝ ܚܘܪܙܐ ܕܐܗܐ ܫܢܬܐ ܚܕ ܡܠܝܐ ܚܘܪܙܐ، ܠܐ ܐܚܟܝ choir ܐܝܬܢ، ܐܝܬܠܢ ܙܡܪ̈ܐ ܩܕ ܒܙܡܪܝ ܠܗܘܢ ܙܡܪ̈ܝܬܐ ܕܡܢܚܬܐ ܫܡܝܪܡ ܐܘܪܫܢ ܘܡܢܚܐ ܒܝܒܐ، ܘܐܝܬܠܢ music ܦܝܫܬܐ ܝܠܗ ܟܬܝܒܬܐ ܒܦܪܨܘܦܐ ܐܬܘܪܝܐ، ܩܕ ܓܗܐ ܕܩܕܡܬܐ ܒܬ ܫܡܥܚ ܠܗܘܢ ܓܘ ܕܐܗܐ ܚܘܪܙܐ. ܘܚܕ ܚܘܪܙܐ ܝܠܗ ܩܕ، ܝܥܢܝ ܠܐ ܝܠܗ، ܐܢܫ̈ܐ ܒܟܠ ܫܢ̈ܐ، ܝܥܢܝ ܐܢܐ ܫܢܬܐ ܕܥܒܪܐ، ܝܠ ܙܥܘܪ̈ܐ ܕܓܢܝ ܠܘܒܠܝܢ ܗܘܐ ܚܕܪܝܐ ܡܘܒܣܡ ܠܗܘܢ ܥܕܝܕܐ ܟܐ ܗܡܙܡܝ ܒܣ ܕܗܘ ܠܐ ܝܠܗ ܚܕ ܚܘܪܙܐ ܩܕ ܓܘ ܬܫܥܝܬܢ ܒܬ ܦܐܫ ܟܬܝܒܐ، ܚܕ ܥܕܢܐ ܩܕ ܐܬܘܪ̈ܝܐ ܫܩܝܠ ܠܗܘܢ ܚܕ ܦܨܘܠܬܐ، ܩܕ، ܝܥܢܝ ܚܕ ܦܨܘܠܬܐ ܝܗܘܐ ܩܕ ܩܐ ܡܢܬܝܬܐ. ܘܡܢ ܕܐܗܐ ܝܘܡܐ ܫܘܪܐ ܠܗܘܢ ܡܢܬܘܝܐ، ܘܐܝ ܫܢܬܐ ܐܚܪܬܐ ܚܕ ܡܢܬܝܬܐ ܒܘܫ ܓܘܪܬܐ ܐܬܐ ܠܗ. ܐܝܬܪ ܚܕܪܝܐ ܡܚܕܝܢܬܐ ܝܠܗ ܩܕ ܒܫܘܪܚ ܩܕܡܬܐ ܕܟܠܗ ܐܝܬܠܢ ܦܪܨܘܦܐ ܩܕ ܒܥܝܐ ܝܢܐ ܥܕܢܐ ܕܘܟܝ ܠܗ، ܐܗܐ ܫܘܠܐ ܥܒܕܝ ܠܗ، ܘܐܝܬܠܢ ܐܬܘܪ̈ܝܐ ܩܕ ܒܥܝܐ ܝܢܐ ܗܡ ܥܕܢܐ ܕܘܟܝ ܠܗ، ܗܡ ܙܘܙ̈ܐ ܕܘܟܝ ܩܐ ܢܝܫܐ ܕܐܗܐ ܫܘܠܐ. ܒܗܝܒܝ ܝܘܢ ܓܫܩܢ̈ܐ ܡܘܚܒ̈ܐ ܐܚܬܘܢ ܕܒܬ ܐܬܝܬܘܢ، ܣܢܕܝܬܘܢ ܠܢ، ܒܬ ܗܝܪܝܬܘܢ ܠܢ، ܩܕ ܗܘܐ ܠܢ ܚܕ ܚܘܪܙܐ ܪܒܐ ܡܢܬܝܢܐ، ܘܗܪ ܒܗܝ ܥܕܢܐ ܚܕ ܚܘܪܙܐ ܐܝ ܥܕܢܐ ܗܘܐ ܠܗ ܡܢܬܝܢܐ، ܚܕ ܦܠܛܐ ܪܒܐ ܫܦܝܪܐ ܕܒܬ ܗܘܐ ܠܗ. ܐܚܢܢ ܓܘ ܚܘܪܙܐ ܕܫܢܬܐ ܕܥܒܪ، ܩܘܪܒܐ ܠ70,000 ܕܘܠܪ ܙܘܙ̈ܐ ܦܘܠܛ ܠܢ. ܒܗܝܒܝ ܝܘܚ ܩܕ ܓܘ ܕܐܗܐ ܚܘܪܙܐ ܕܐܗܐ ܫܢܬܐ ܠܥܠ ܡܢ 200,000. ܐܠܗܐ ܫܡܥ ܠܦܘܡܟܝ. ܗܝܒܝܢ ܝܠܗ ܐܚܪܢܐ، ܐܚܢܢ ܒܬ ܦܠܚܚ، ܐܚܢܢ ܢܝܫܐ ܕܟܝܐ ܒܬ ܐܙܠܚ ܩܕܡܝܐ ܒܝܗ. ܐܕܝܐ، ܚܕ ܒܘܩܪܐ ܐܚܪܢܐ ܕܩܕ ܐܢܐ ܐܝܬܠܝ، ܐܝܟ ܕܐܡܘܪܝ ܬܘܢܝ ܠܘܟ ܩܕ ܐܢܬ ܚܕ ܬܠܬܐ ܐܪܒܥܐ ܟܘܣܝܬ̈ܐ ܚܡܘܝܐ ܩܕ ܡܛܬ ܫܘܠܢ̈ܐ ܦܪ̈ܝܫܐ. ܦܬܩ̈ܐ ܡܘ ܓܘܪ ܝܢܐ، ܒܝܕܥܝܐ ܝܘܬ ܦܬܩ̈ܐ ܒܘܣܡܢܐ ܝܢܐ، ܗܙܪ ܝܢܐ، ܝܐ floor plan ܐܝܬܢ ܡܘ ܓܘܪ ܝܠܗ؟ ܗܝ، ܦܬܩ̈ܐ ܝܢܐ ܚܕ ܡܢܕܝ ܩܕ ܐܚܢܢ ܦܠܝܚܐ ܝܘܚ ܡܢ ܡܕܝܢܬܐ ܕܣܢ ܗܘܙܐ، ܐܗܐ ܒܢܝܢܐ ܩܕ ܐܝܟ program ܗܘܐ ܠܗ ܓܘܗ، ܝܠܗ ܕܡܕܝܢܬܐ ܕܣܢ ܗܘܙܐ. So ܐܚܢܢ ܓܪܓ ܐܙܠܚ ܒܩܢܘܢ ܕܡܕܝܢܬܐ، ܓܪܓ ܐܙܠܚ ܒܕܐܢܝ ܠܩܕܡܐ. ܐܢܝ ܦܬܩ̈ܐ ܒܘܣܡܢܐ ܝܢܐ، ܘܐܕܝܘܡ ܝܢܐ ܗܙܪ، ܘܐܝܬܢ ܬܠܬܐ ܓܘܪ̈ܐ ܒܐܘܪ̈ܚܬܐ ܩܕ ܦܪܨܘܦܐ ܟܐ ܡܨܝ ܐܢܝ ܦܬܩ̈ܐ ܙܒܢܝ ܠܗܘܢ. ܩܕܡܬܐ ܕܟܠܗ، ܟܐ ܡܨܝ ܐܙܠܝ ܥܠ ܕܐܗܐ ܒܢܝܢܐ، ܡܢ ܝܘܡܢ̈ܐ ܕܬܪܘܫܒܐ ܗܠ ܥܪܘܒܬܐ، ܘܙܒܢܝ ܠܗܘܢ ܦܬܩ̈ܐ ܬܡܐ ܡܢ ܣܥܬ 9 ܡܘܪܫܐ ܗܠ 5 ܒܬܪ ܟܬܪܐ، ܟܐ ܗܘܐ ܒܢܝܢܐ ܦܬܝܚܐ ܥܠ ܫܒܝܠܐ ܕ First Street ܓܘ San Jose، ܘܦܬܩ̈ܐ ܙܒܢܝ ܠܗܘܢ ܬܡܐ. ܐܢ ܡܢ ܬܡܐ ܙܒܢܝܬܘܢ ܦܬܩ̈ܐ ܦܪܨܘܦܐܝܬ، ܐܝܬܢ ܚܕ ܕܐܢܐ fee ܩܐ ܕܐܢܝ ܦܬܩ̈ܐ، ܝܥܢܝ ܚܕ charge ܐܝܬܢ، ܚܕ ܛܝܡܐ ܙܘܕܐ ܩܘܪܒܐ ܠ2، 3 ܕܘܠܪ̈ܐ ܝܠܗ ܩܐ ܟܠ ܦܬܩܐ. ܐܝܐ ܝܠܗ ܐܘܪܚܐ ܩܕܡܝܬܐ. ܐܘܪܚܐ ܕܬܪܝ ܝܠܗ ܒܐܙܠܬ ܥܠ computer، ܥܠ internet، ܘܐܙܠܬ ܥܠ sanjosetickets.com، ܩܕ ܗܘܝܐ ܝܠܗ sjtickets.com، ܘܬܡܐ ܙܒܢܝܬܘܢ. ܬܡܐ ܒܬ ܦܬܩ̈ܐ ܙܒܢܬܐ ܚܕܟܡܐ ܒܘܫ ܛܝܡܐ ܝܠܗ ܡܐܟ ܕܘܟܢ̈ܐ ܐܚܪ̈ܢܐ، ܗܪ ܥܕܢܐ ܐܙܠܬ ܥܠ Ticketmaster ܝܢ ܕܘܟܢ̈ܐ ܐܚܪ̈ܢܐ ܙܒܢܬܐ ܕܦܬܩ̈ܐ، ܟܐ ܡܨܐ ܕܩܪܐ ܠܘܟ ܡܢ 5 ܗܠ 15 ܕܘܠܪ̈ܐ ܒܘܫ ܙܘܕܐ ܩܐ ܦܬܩ̈ܐ. ܐܝܢܐ ܐܚܢܢ ܬܚܡܘܢܐ ܝܘܚ ܩܕ ܐܢܝ ܙܘܙ̈ܐ ܒܪܚܫܐ ܝܢܐ ܩܐ ܡܕܝܢܬܐ، ܕܘܙ ܝܠܗ، ܐܝܢܐ ܒܘܫ ܨܦܝܝ ܝܠܗ ܦܝܫܝ ܓܘ ܡܠܬܢ، ܝܢ ܐܙܠܝ ܐܢܝ ܙܘܙ̈ܐ ܩܐ ܣܝܥܬܐ ܕܥܘܕܪܢܐ. ܐܚܢܢ ܥܠ website ܕܣܝܥܬܐ ܕܥܘܕܪܢܐ، ܗܪ ܒܗܝ ܥܕܢܬܐ ܥܠ Facebook ܒܬ ܡܬܚ forms ܩܕ ܦܪܨܘܦܐ ܟܐ ܡܨܝ ܡܠܝ ܠܗܘܢ ܘܫܕܪܝ ܠܗܘܢ ܒܝܗ ܒ check ܝܢ credit card. ܩܣܝܬܐ ܕܥܘܕܪܢܐ، ܗܝ ܥܕܢܐ ܕܐܚܢܢ ܦܬܩܐ ܒܙܒܢ، ܒܝܗܒܚ ܠܗܘܢ ܩܬܗ ܒܕܗܘ ܛܝܡܐ ܕܩܕ ܦܝܫܐ ܝܠܗ ܟܬܝܒܐ ܥܠ ܦܬܩܐ، ܠܐ ܒܚܕ charge. ܗܠܒܬ ܐܚܢܢ ܒܘܫ ܒܬ ܡܚܒܚ ܐܢ ܦܪܨܘܦܐ ܝܗܒܝ check، ܒܣܒܒ ܩܕܡܬܐ ܕܟܠܗ ܐܝ ܝܠܗ ܚܕ tax deductible donation. ܣܝܥܬܐ ܕܥܘܕܪܢܐ ܝܠܗ ܚܕ 501(c)(3) organization، so ܕܒܚܬܘܟܘܢ ܠܐ ܟܠܗ، ܐܝܢܐ ܟܡܐ ܡܢܗ ܝܠܗ ܩܐ taxable donation، so ܐܝܐ checkܘܟܘܢ ܒܥܝܐ ܝܠܗ receipt ܩܬܘܟܘܢ. ܘܗܪ ܒܗܝ ܥܕܢܬܐ ܐܢ ܒcredit card ܝܗܒܢ ܐܢܫ̈ܐ ܙܘܙ̈ܐ، ܣܝܥܬܐ ܕܥܘܕܪܢܐ ܓܪܓ ܚܕ fee ܝܗܒܐ ܩܐ ܕܗܝ credit card company. So ܒܘܫ ܨܦܝܝ ܝܠܗ ܗܡ ܐܢܫ̈ܐ ܙܘܙ̈ܐ ܦܝܫܝ ܓܘ ܓܝܒܐ، ܗܡ ܣܝܥܬܐ ܕܥܘܕܪܢܐ ܙܘܙ̈ܐ ܡܡܛܝܐ ܠܗܘܢ ܕܘܟܢ̈ܐ ܒܘܫ ܣܢܝܩ̈ܐ ܗܠ ܩܐ credit card company ܩܕ ܒܣ ܙܘܙ̈ܐ ܒܫܩܠܐ ܝܢܐ ܡܢ ܡܠܬܢ. So ܐܢܝ ܬܠܬܐ ܓܘܪ̈ܐ ܦܪ̈ܝܫܐ ܐܘܪ̈ܚܬܐ ܝܗܘܐ ܩܕ ܟܐ ܡܨܝ ܐܢܫ̈ܐ ܙܒܢܝ ܦܬܩܐ، ܡܢ ܗܪ ܒܢܝܢܐ ܓܢܗ online ܝܢ ܡܢ Facebook ܘwebsite ܕܣܝܥܬܐ ܕܥܘܕܪܢܐ. ܝܥܢܝ ܟܐ ܡܨܝ ܩܪܝ ܩܐ ܕܝܢ؟ ܗܐ، ܗܪ ܒܗܝ ܥܕܢܬܐ ܐܚܢܢ ܐܝܬܠܢ ܬܪܝ ܬܠܝܦܘܢ̈ܐ ܩܕ ܟܐ ܡܨܝ ܦܪܨܘܦܐ ܩܪܝ ܡܚܫܝܬܐ ܕܥܒܪ. ܚܕ ܡܢܝܗܝ ܝܠܗ 408-915-7282، ܩܕ ܝܠܗ ܓܘ ܕܐܗܐ ܩܘܠܘܢܝܐ، ܘܕܬܪܝ ܝܠܗ ܓܘ ܩܘܠܘܢܝܐ ܕCentral Valley، ܩܕ ܝܠܗ 209-565-2272. ܫܒܬܐ ܩܕ ܒܐܬܝܐ ܝܢܐ ܓܘ ܕܥܬܝܕ، ܐܢܝ ܒܬ ܡܬܚ ܠܗܘܢ ܥܠ screen ܩܕ ܐܢܝ ܢܘܡܪ̈ܐ ܚܙܝܬܘܢ ܠܗܘܢ. ܐܝܢܐ ܐܢ ܐܙܠܝܬܘܢ ܥܠ Facebook ܝܢ ܩܪܝܬܘܢ ܥܠ ܕܐܢܝ numbers، ܪܒܐ ܒܗܣܢܝܘܬܐ ܟܐ ܡܨܚ ܦܬܩܐ ܫܩܠܚ. ܐܕܝܐ ܦܬܩܐ، ܐܗܐ ܒܢܝܢܐ ܐܝܟ ܫܟܠܐ ܚܙܐ ܠܘܟܘܢ ܚܕܟܡܐ ܩܕܡ ܐܕܝܐ، ܐܗܐ ܒܢܝܢܐ ܐܝܬܠܗ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ ܕܬܝܒܬܐ، ܘܚܙܝܬܐ ܦܪܝܫܬܐ ܝܠܗ ܟܠܝܬܐ ܝܠܗ ܠܐܝܟܐ ܬܝܒܬܐ ܕܐܝܬܐ. ܩܐ ܕܗܝ ܚܙܝܬܐ، ܩܐ ܒܘܫ ܨܦܝܝ ܚܙܝܬܐ، ܒܘܫ ܚܪܒܐ ܚܙܝܬܐ، ܛܝܡܢ̈ܐ ܚܕܟܡܐ ܦܪ̈ܝܫܐ ܝܢܐ. ܘܐܚܢܢ ܗܪ ܣܕܪܐ ܕܐܗܐ ܒܢܝܢܐ ܫܩܝܠܘܟ ܗܪ ܒܕܐܢܝ ܚܝܫܚ ܠܩܕܡܐ، ܐܝܬܠܢ ܐܪܒܥܐ ܓܘܪ̈ܐ ܛܝܡܢ̈ܐ ܟܠܝܬܐ ܝܠܗ ܠܐܝܟܐ ܒܬܝܒܐ ܝܬܘܢ. ܫܪܘܝܐ ܝܢܐ ܦܬܩܐ ܡܢ 75 ܕܘܠܪ̈ܐ، ܘܐܝܬܠܢ ܦܬܩܐ ܩܐ 75 ܕܘܠܪ̈ܐ، ܩܐ 100 ܕܘܠܪ̈ܐ، 125 ܘ150. ܪܒܐ ܦܪ̈ܨܘܦܐ ܒܐܡܪܐ ܝܗܘܘ ܓܪܓ ܚܕܟܡܐ ܒܘܫ ܦܬܩܐ ܛܝܡܐ ܗܘܚ ܗܘܐ ܒܝܕܗ. ܐܝܢܐ ܐܚܢܢ ܒܥܝܚ ܗܘܐ ܟܡܐ ܕܡܠܬܢ ܒܘܫ ܙܘܕܐ ܡܨܐ ܗܘܐ ܬܝܒܐ، ܒܘܫ ܨܦܝܝ ܝܗܘܐ ܩܬܢ. ܐܝܬܪ ܗܘ ܦܬܩܐ ܒܘܫ ܛܝܡܢܐ ܝܠܗ 150 ܕܘܠܪ̈ܐ، ܘܫܪܘܝܐ ܝܢܐ ܡܢ 75 ܕܘܠܪ̈ܐ. ܘܐܢܐ ܒܚܫܒܢ ܩܐ ܡܐܟܘܠܬܐ ܘܩܐ ܚܕ ܫܬܝܬܐ ܘܩܐ ܚܠܝܘܬܐ ܘܚܙܝܬܐ ܕܚܕ ܐܢܐ ܚܘܪܙܐ ܐܝܟ ܕܐܗܐ، 75 ܕܘܠܪ̈ܐ ܚܕ ܛܝܡܐ ܪܒܐ ܨܦܝܝ ܝܠܗ، ܘܐܢ ܐܢܫ̈ܐ ܐܝܬܠܗܘܢ ܚܘܒܐ ܩܕ ܒܘܫ ܙܘܕܐ ܕܒܚܝ، ܗܠܒܬ ܟܐ ܡܨܝ، ܘܦܬܩܐ ܕܐܝܬܢ ܥܠ 150 ܕܘܠܪ̈ܐ. ܘܗܪ ܒܗܝ ܥܕܢܬܐ ܐܝܬܠܢ ܦܪ̈ܨܘܦܐ ܩܕ ܒܥܝܐ ܝܢܐ ܗܘܝ sponsors، ܐܝܬܠܢ ܦܪ̈ܝܫܐ ܦܪ̈ܝܫܐ sponsorship levels، ܩܕ ܓܘ ܕܗܝ sponsorship level ܐܝܬܢ ܗܪ ܦܬܩܐ ܒܐܬܝܐ ܝܢܐ ܡܢܗ. ܗܘܝܬ ܪܒܐ ܒܣܝܡܐ، ܡܝܩܪܐ ܘܝܠܒܪܬ، ܒܗܝܒܝ ܗܘܝܬܘܢ ܡܢܬܝܢ̈ܐ ܝܢ ܗܘܚ ܡܢܬܝܢ̈ܐ، ܟܠܢ ܥܒܝܕܐ ܠܗ ܦܘܠܚܢܚ ܩܐ ܚܕ ܢܝܫܐ ܪܒܐ ܕܟܝܐ، ܘܒܢܝ̈ ܐܘܡܬܢ ܕܐܢܐ ܗܝܡܢܘܬܐ ܐܝܬܠܝ ܐܝܟ ܗܡܫܐ ܩܕ ܣܢܝܕܐ ܝܢܐ، ܗܘܝܪܐ ܝܢܐ، ܒܬ ܐܬܝ ܒܣܢܕܝ ܠܢ ܘܒܗܝܪܝ ܠܢ، ܘܐܗܐ ܚܘܪܙܐ ܒܬ ܗܘܐ ܪܒܐ ܡܢܬܝܢܐ. ܐܢܐ ܗܪ ܗܝܒܝ ܐܝܬܠܝ، ܐܚܢܢ ܒEnglish ܟܐ ܬܢܝ dream, dream big. ܘܐܚܢܢ ܐܝܬܠܢ ܚܕ ܚܘܠܡܐ ܓܘܪܐ ܩܕ ܠܐ ܐܚܟܝ stage ܡܠܝܐ ܒ100 ܙܡܪ̈ܐ، ܐܝܢܐ ܗܪ ܒܗܝ ܥܕܢܬܐ ܗܘ ܒܢܝܢܐ ܡܠܐ ܒܙܘܕܐ ܡܢ 1000 ܓܢܝ̈ܐ. ܐܝܐ ܗܝܒܝܢ ܝܠܗ، ܒܚܝܠܐ ܕܐܠܗܐ، ܗܘ ܝܘܡܐ ܒܬ ܐܬܐ ܩܕ ܡܢܕܪܫ ܒܕ ܕܥܪܚ ܥܠ ܕܐܗܐ ܦܪܣ ܚܙܘܐ ܬܢܚ ܐܝܐ ܗܝܒܝ ܐܬܐ ܠܗ ܠܐܝܬܘܬܐ. ܘܝܠܒܪܬ، ܐܢܐ ܚܕ ܡܢܕܝ ܬܢܘܟ، ܓܘ ܕܐܗܐ ܦܪܣ ܚܙܘܐ ܚܕ contest ܐܝܬ ܗܘܐ ܠܗ، ܚܕ ܟܘܬܫܐ ܐܝܬ ܗܘܐ ܠܗ ܩܐ ܓܘܢܩ̈ܐ ܚܡܬ̈ܐ ܩܕ ܒܙܡܪܐ ܝܢܐ، ܩܕ ܝܗܘܐ ܙܡܘܪ ܐܚܪܢܐ. ܐܝܬ ܚܪܬܐ ܚܕ ܡܢ ܓܫܩܢ̈ܐ ܡܘܚܒ̈ܐ ܩܪܝܐ ܗܘܐ، ܐܡܝܪܐ ܗܘܐ ܩܕ ܗܡܢ ܐܚܬܘܢ ܫܢ̈ܐ ܥܒܝܕܐ ܠܘܟܘܢ ܗܠ ܠܡܕܐ 24، 25 ܝܢ 30 ܫܢ̈ܐ. ܘܐܢܐ ܟܘܢ ܫܢܝ ܥܠܘܠ ܝܗܘܐ، ܠܐ ܡܨܝ ܠܝ ܫܪܝܟܢ ܗܘܐ ܓܘ ܕܗܝ contest ܕܙܡܪܐ. ܐܝܬ ܩܕ ܐܚܢܢ ܒܥܘܬܐ ܕܩܕ ܐܝܬܠܢ ܒܥܝܐ ܗܠ 100 ܓܢܝ̈ܐ ܗܘܝ ܠܢ، ܐܝܬܠܘܟܘܢ ܚܕ ܬܢܚ age limitation، ܝܢ مثلا 14 ܫܢ̈ܐ ܗܠ 50 ܫܢ̈ܐ؟ Age limitation ܠܝܬܢ، ܐܝܢܐ ܐܗܐ program ܗܪ ܥܕܢܐ ܗܘܝܚ ܠܗ ܚܕ 100 ܓܢܝ̈ܐ، ܐܢܝ 100 ܓܢܝ̈ܐ ܒܝܢܝܗܝ ܒܠܟܐ ܕܠܐ ܝܠܗ ܐܚܟܝ ܝܪܝܟܬܐ، ܗܪ ܥܕܢܐ 100 ܓܢܝ̈ܐ ܡܬܘܝܐ ܒܥܘܕܠܐ. ܐܝܬܪ ܒܥܝܚ ܦܪ̈ܨܘܦܐ ܩܕ ܩܕܡܬܐ ܕܟܠܗ ܝܢܐ serious ܘܝܢܐ committed، ܝܥܢܝ ܐܢܫ̈ܐ ܒܬ ܗܘܐ ܐܚܘܢܐ ܥܕܢܐ، ܥܕܢܐ ܐܙܠ ܚܕ ܢܝܫܐ ܨܦܝܝ ܘܠܐ ܡܚܪܦܬܐ ܕܥܕܢܐ. ܐܝܬܪ ܐܢ ܐܝܬܢ ܦܪ̈ܨܘܦܐ ܩܕ ܚܘܒܐ ܐܝܬܠܗܘܢ ܩܐ ܕܐܗܐ ܡܢܕܝ، ܐܚܢܢ ܒܬ ܗܘܝ ܠܢ ܦܪܣܬ ܩܕ ܐܬܝ ܪܒܝ ܩܫܐ ܫܡܘܐܝܠ ܚܢܓܠܕܝ، ܩܠܗ ܒܬ ܚܙܐ ܕܐܟܝ ܝܠܗ، ܩܕ ܒܕܒܩܐ ܝܠܗ ܡܢ ܟܠ choir ܝܢ ܠܐ. ܠܐ ܝܠܗ ܚܕ test، ܐܝܢܐ ܠܙܡ ܝܠܗ ܩܐ ܕܐܗܐ ܡܢܕܝ ܩܕ ܡܨܚ ܝܕܥܚ ܐܝܟܐ ܝܢܐ ܩܠܐ ܕܦܪܨܘܦܐ ܐܝܟܐ ܒܪܚܫܐ ܝܠܗ ܓܘ ܡܘܕܝ section ܕchoir. ܐܝܬܪ، ܐܢܐ ܒܚܫܒܢ ܠܝܬ ܠܢ ܚܕ age limit، ܐܝܢܐ ܐܝܬ ܠܢ ܚܕ maturity level، ܗܡ ܡܢ ܙܥܘܪܘܬܐ ܗܡ ܡܢ ܓܘܪܘܬܐ ܓܒܐ ܩܕ ܡܨܚ ܐܝܢܐ ܒܝܕܥܝܐ ܝܠ̈ܐ ܒܢܬ̈ܐ ܙܥܘܪ̈ܐ ܩܠܝܗܝ ܟܡܐ ܫܦܝܪܐ ܝܠܗ. ܐܢܐ مثلا ܒܪܬ ܓܢܝ ܪܒܐ ܒܥܝܐ ܝܠܗ ܙܡܪܐ، ܐܝܬ ܐܢ ܕܐܡܪܝ ܩܬܘ ܗܪ ܓܪܓ ܣܦܪܬ، ܚܙܬ ܪܒܝ ܫܡܘܐܝܠ ܚܢܓܠܕܝ ܡܘ ܒܬ ܬܢܐ ܩܬܟܝ. Okay، ܐܚܪܢܐ ܚܙܚ ܠܗ. ܐܚܪܢܐ ܪܒܐ ܫܘܠܢ̈ܐ ܐܝܬ ܠܝ، ܐܘܐ ܫܘܠܐ ܕܠܐ ܡܨܝ ܫܩܠܢ ܠܗ ܒܩܕܠܝ. Okay، ܗܘܝܬ ܪܒܐ ܒܣܝܡܐ. ܡܢܕܪܫ ܒܬ ܬܦܩܚ ܒܝܘܟ، ܡܢܕܪܫ ܡܘܝܕܠܐ ܒܬ ܗܡܙܡܚ ܘܚܙܚ ܩܕ ܫܘܠܢܘܟܘܢ ܟܡܐ ܩܕܡܝܐ ܚܝܫܐ ܝܢܐ، ܘܒܗܝܒܝ ܝܘܢ ܩܕ ܗܘܝܬܘܢ ܡܢܬܝܢ̈ܐ. ܡܪܣܝ، ܗܘܝܬ ܪܒܐ ܒܣܝܡܐ. ܓܫܩܢ ܡܘܩܒܠ ܕܗܘܝܬܘܢ ܪܒܐ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܐܝܟ ܒܚܙܝܐ ܝܬܘܢ ܐܕܝܐ ܐܝܬܠܢ ܚܕ ܐܪܚܐ ܐܚܪܢܐ، ܝܥܢܝ ܟܐ ܚܕ ܓܘܢܩܐ ܕܟܕ ܚܕܪܝܐ ܥܒܘܕܐ ܝܠܗ، ܚܕܪܝܐ ܙܚܡܬ ܒܓܪܫܐ ܝܠܗ، ܚܕܪܝܐ ܚܘܒܐ ܐܝܬܠܗ ܩܐ ܒܢܝ̈ ܐܘܡܬܗ ܦܪܝܫܐܝܬ ܩܐ ܕܐܢܝ ܕܟܕ ܣܢܝܩܐ ܝܢܐ. ܝܠܗ ܡܝܩܪܐ ܦܪܝܕ ܐܠܝܐ، ܩܕ ܚܕܪܝܐ ܦܠܚܢܐ ܝܠܗ، ܚܕܪܝܐ ܙܚܡܬ ܒܓܪܫܐ ܝܠܗ، ܚܕܪܝܐ ܒܪܚܛܐ ܝܠܗ ܠܝܒܐ ܠܘܝܒܐ. ܘܬܢܢܘܟܘܢ ܗܘ ܐܪܚܬܐ ܕܐܗܐ ܓܘܢܩܐ ܚܕܪܝܐ ܗܘܝܬܐ ܝܠܗ ܥܠܬܐ ܕܡܢܬܝܬܐ ܕܐܗܐ ܚܘܪܙܐ ܕܡܣܘܦܘܬܡܝܐ. ܦܪܝܕ ܓܢ، ܩܒܘܠܘܟܘܢ ܒܫܝܢܐ، ܐܝܬܠܝ ܗܝܒܝ ܟܝܦܘܟ ܨܦܝܝ ܗܘܐ. ܠܐ ܝܠܗ ܟܝܬܐ ܚܕܬܐ ܠܐ ܚܙܐ ܠܝ ܩܬܘܟ ܐܝܟܐ ܝܘܬ؟ ܕܘܙܘܬܐ ܚܝܫ ܡܢ ܓܘ ܚܕ ܐܪܚܬܐ ܓܘ Larsa Hall، ܓܘ ܪܒܐ ܬܘܪܠܟ. ܬܘܪܠܟ، okay، ܗܝܒܝ ܝܘܢ ܨܦܝܝ ܗܘܝܬܐ ܝܠܗ. Okay، ܦܪܝܕ ܓܢ، ܬܢܝ ܠܢ ܚܙܚ ܐܗܐ program ܕܟܕ ܫܢܬܐ ܕܥܒܪ ܐܝܬ ܗܘܐ ܠܢ، ܡܘܕܝ ܡܫܬܐܠܢܘܬܐ ܓܘܗ ܐܝܬ ܗܘܐ ܠܘܟ، ܘܩܐ ܕܐܗܐ ܚܘܪܙܐ ܕܐܫܝܬܐ ܡܘܕܝ ܡܫܬܐܠܢܘܬܐ؟ ܕܘܙܘܬܐ، ܐܝܬ ܚܘܪܙܐ ܕܫܢܬܐ ܕܥܒܪ، ܐܝܟ Wilbert ܐܕܝܐ ܡܘܕܟܪܗ، ܐܢܝ ܐܢܫ̈ܐ ܩܕ ܫܪܘܟܐ ܝܢܐ ܓܘ ܕܐܗܐ ܣܝܥܬܐ، ܓܪܓ ܗܘܝ ܠܗ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐ ܡܨܝ ܐܚܟܝ ܣܦܝ ܠܘܟ ܒܚܕ ܫܘܠܐ. So ܒܘܬ ܕܐܝܐ ܐܢܐ ܐܝܬ ܗܘܐ ܠܝ، ܘܝܗܘܐ ܚܕܘܬܐ ܩܐ ܕܝܝ ܒܘܫ ܫܪܝ ܩܕ ܦܠܚܢ ܡܢ ܚܕܟܡܐ ܦܪ̈ܨܘܦܐ ܩܕ ܡܓܕ، ܝܥܢܝ ܪܒܐ ܒܪܝܟܐ ܐܢܫ̈ܐ ܗܘܐ، ܗܡ ܓܘܢܩ̈ܐ ܗܡ ܚܡܬ̈ܐ. ܘܫܘܠܐ ܕܝܝ ܝܗܘܐ ܐܚܟܝ ܩܐ ܓܡܥܬܐ ܕܐܢܝ ܐܢܫ̈ܐ ܘܫܪܟܬܐ ܬܚܡܢܝܬ̈ܝ ܡܢܝܗܝ ܘܩܕ ܚܙܚ ܡܘܕܝ ܓܘܪ ܟܐ ܗܘܝܐ ܛܠܬܐ ܕܝܢ ܬܢܚ musical ܕܡܠܟ ܪܡܐ ܡܝܚ ܗܘܐ ܠܗ ܠܐܝܬܘܬܐ. So ܐܝܐ ܝܗܘܐ ܚܕ ܣܗܡܐ ܪܒܐ ܓܘܪܐ ܩܕ ܡܓܕ ܪܒܐ ܐܢܐ ܦܠܚ ܠܝ ܥܠܘܗ. ܣܗܡܐ ܕܬܪܝ ܝܗܘܐ ܩܐ ܕܗܝ second part ܕconcert ܩܕ ܝܗܘܐ ܙܡܪܝܬܐ ܕܘܢܝܐ ܕܝܘܝܕ ܡܝܫܐ ܫܘܪܝܢ، ܝܗܘܐ ܚܕ ܙܡܪܐ ܘܚܕ backup vocalist. So، ܐܝܟ ܐܡܪܝ ܝܗܘܐ ܚܕܘܬܐ ܩܬܝ ܩܕ ܒܘܫ ܫܪܝ ܫܪܟܢ ܓܘ ܕܚܕ ܚܘܪܙܐ. ܗܠ ܕܗܝ ܕܘܟܬܐ ܐܢܐ ܒܝܕܥܝܐ ܝܘܢ، ܚܕ ܬܪܝ ܫܒܥ̈ܐ ܡܢ ܩܕܡ ܐܕܝܐ ܐܝܬ ܗܘܐ ܠܢ ܚܕ ܓܡܥܬܐ ܩܕ ܥܒܝܕܚ ܗܘܐ ܟܬܐ ܡܢ ܟܠ ܓܘܢܩ̈ܐ ܚܡܬ̈ܐ، ܘܟܠ ܚܕ ܦܪܨܘܦܐ ܕܟܕ ܐܝܬ ܠܗ ܚܘܒܐ ܐܬܐ ܥܠ ܒܝܬܐ ܕܫܘܬܦܘܬܐ. ܘܬܡܐ ܚܕܟܡܐ ܢܘܗܪܐ ܦܝܫ ܠܗ ܝܗܒܐ ܒܘܬ ܦܥܘܢ̈ܐ ܦܪ̈ܝܫܐ ܕܐܗܐ ܚܘܪܙܐ ܕܩܕ ܩܐ ܐܗܐ ܫܢܬܐ ܒܕ ܗܘܐ ܠܢ، ܘܣܢܝܩܘܝܬ̈ܐ ܡܘܕܝ ܝܢܐ. ܐܢܐ ܒܝܕܥܝܐ ܝܘܢ ܚܕ ܓܘܫܡܐ ܓܘܪܐ ܝܬܝܒܐ، ܘܚܕ ܕܪܝܐ ܕܫܡܢ̈ܐ ܦܝܫ ܠܗܘܢ ܟܬܝܒܐ. ܐܝܬ ܐܕܝܐ ܬܢܝ ܠܢ ܚܙܚ ܡܢ 100 ܟܡܐ ܣܝܩܐ ܝܢܐ ܐܢܝ ܐܢܫ̈ܐ، ܟܡܐ ܥܠܠ ܝܢܐ، ܟܡܐ ܠܬܚܬ ܝܢܐ. ܟܘܢ ܐܢܐ ܒܝܕܥܝܐ ܝܘܢ، ܫܡܐ ܡܘܕܝ ܝܠܗ ܚܡܬܐ؟ ܒܝܢܟܐ؟ ܒܝܢܟܐ ܟܠܒܝ. ܒܝܢܟܐ، ܐܚܪܢܐ ܠܐ ܝܗܘܐ ܒܝܕܥܝܐ computer ܡܚܝܐ ܗܘܐ ܝܢ ܟܐ ܘܪܩܐ ܡܠܝܐ ܗܘܐ. ܚܕܟܡܐ ܓܢܗ ܚܕ ܕܪܝܐ. ܚܕ ܕܪܝܐ ܐܢܫ̈ܐ، ܩܡܬܝ ܟܠ ܗܘܝ ܒܣܝܡܐ. ܐܗܐ ܝܗܘܐ ܓܡܥܬܐ ܩܕܡܝܬܐ ܩܐ ܚܘܪܙܐ ܕܐܗܐ ܫܢܬܐ، ܕܚܘܪܙܐ June 15th. ܘܕܡܓܕ ܝܗܘܐ ܡܢܬܝܢܬܐ، ܣܒܒ ܒܚܫܒܐ ܐܢܫ̈ܐ ܐܕܝܐ، ܒܚܫܒܐ ܐܢܫ̈ܐ ܐܕܝܐ ܩܕ ܚܙܝܐ ܝܢܐ ܚܕ ܛܘܦܣܐ ܡܢ ܕܗܘ ܫܘܠܐ ܩܕ ܒܫܘܪܚ ܥܒܕܚ، ܘܗܡܘܢܐ ܝܢܐ ܒܢܝܫܐ ܕܐܗܐ ܫܘܠܐ. ܒܚܫܒܢ ܐܕܝܐ ܒܘܫ ܒܥܝ ܩܪܒܢܝ ܥܠ ܗܕܟܐ ܚܘܪܙܐ، ܥܠ ܗܕܟܐ ܓܡܥܝܬ̈ܐ ܘܗܕܟܐ ܦܘܠܚܢ̈ܐ. So ܒܚܫܒܢ ܩܐ ܕܐܝ ܝܠܗ ܐܢܐ ܓܢܝ ܕܕܘܙܘܬܐ ܪܒܐ ܚܕܝ ܠܝ ܘܗܪ ܒܕܗܝ ܥܕܢܐ ܥܓܒ ܠܝ. ܐܝܬ ܗܘܐ ܠܢ ܓܘ ܕܐܗܐ ܓܡܥܬܐ ܩܘܪܒܐ 50 ܓܢܝܗܝ، ܩܕ ܐܬܐ ܠܗ ܫܡܢ̈ܐ ܡܘܟܬܒܐ ܠܗ. ܘܗܪ ܒܕܗܝ ܥܕܢܐ ܕܐܟܝ ܦܘܩܕ ܠܘܟ، ܐܚܢܢ ܗܘ ܡܢܕܝ ܩܕ ܓܘܪܒ ܠܢ ܥܒܕܚ ܓܘ ܕܐܗܐ ܓܡܥܬܐ ܝܗܘܐ ܩܕ ܐܢܫ̈ܐ ܒܘܫ ܡܕܥܚ ܗܘܐ ܩܕ ܐܗܐ ܢܝܫܐ ܕMesopotamian Night ܡܘ ܝܠܗ، ܡܘܕܝ ܐܣܘܪܐ ܐܝܬ ܠܗ ܒܣܝܥܬܐ ܕܥܘܕܪܢܐ. ܡܝܩܪܬܐ ܢܬܠܝ ܒܒܝܠܐ ܗܘܡܙܡ ܠܗ ܒܣ ܕܣܝܥܬܐ ܕܥܘܕܪܢܐ. ܚܪܬܐ ܡܝܩܪܐ ܬܘܢܝ ܚܘܫܒܐ ܩܕ ܝܠܗ director ܗܘܡܙܡ ܠܗ ܒܘܬ ܬܫܥܝܬܐ ܕܐܗܐ Mesopotamian Night concert ܡܘܓܪ ܫܘܪܐ ܠܗ. ܡܝܩܪܐ ܣܪܓܘܢ ܐܠܟܘܪܓܝ ܗܘܡܙܡ ܠܗ ܒܘܬ ܩܢܝܬܢ ܘܐܢܝ ܙܘܙ̈ܐ ܩܕ ܓܡܘܥܚ ܐܝܟܐ ܒܪܚܫܐ ܝܢܐ ܘܟܡܐ ܚܘܪܓܚ. ܚܪܬܐ ܪܒܝ ܩܫܐ ܫܡܘܐܝܠ ܚܢܓܠܕܝ ܚܕܟܐ ܗܘܡܙܡ ܠܗ ܒܘܬ ܐܢܝ ܩܛܥܬ̈ܐ، ܝܥܢܝ ܩܐ ܛܘܦܣܐ ܐܢܝ ܙܡܪ̈ܝܬܐ ܩܕ ܒܥܝܚ ܐܚܢܢ ܙܡܪܚ ܩܐ ܫܢܬܐ ܕܒܐܬܝܐ ܝܠܗ. ܘܚܕ ܢܘܗܪܐ ܝܗܒ ܠܗ ܒܘܬ ܕܐܢܝ. ܐܢܐ ܓܢܝ ܚܕ ܒܣܡܐ ܕܓܢܝ ܚܕܟܐ ܗܘܡܙܡ ܠܝ ܒܣ ܕܐܢܝ ܣܦܪܬܢ، ܝܥܢܝ ܩܐ ܛܘܦܣܐ ܡܢ ܐܢܫ̈ܐ ܩܕ ܒܥܝ ܫܪܟܝ ܓܘ ܕܐܗܐ ܚܘܪܙܐ، ܣܦܪܬܢ ܡܘ ܝܠܗ ܡܢܗ، ܒܘܬ practices، ܒܘܬ ܫܘܠܐ، ܒܘܬ ܦܘܠܚܢܐ. ܘܐܢܐ ܪܒܐ ܚܕܝܐ ܝܘܢ ܩܕ ܚܕܟܡܐ ܐܢܫ̈ܐ ܫܘܪܟ ܠܗ. ܘܗܪ ܒܕܗܝ ܥܕܢܐ ܕܒܥܝܢ ܡܕܟܪܢ ܩܕ ܐܢܐ ܛܠܝܒܐ ܝܘܢ ܡܢ ܕܐܢܝ ܐܢܫ̈ܐ، ܐܢܝ 50 ܓܢܝܗܝ، ܩܕ ܩܐ ܕܐܗܐ ܓܡܥܬܐ ܩܕ ܗܘܝܐ ܝܠܗ ܐܗܐ ܫܒܬܐ ܝܘܡܐ ܕ12 ܒܝܪܚܐ، ܗܪ ܓܘ ܫܘܬܦܘܬܐ ܕSan Jose ܡܢ ܣܥܬ 12 ܗܠ 2، ܩܕ ܡܝܬܝ ܚܕ ܐܢܫܐ ܡܢ ܓܢܗ. ܐܢ ܒܥܝ ܡܝܬܝ ܬܠܬܐ، ܒܘܫ ܨܦܝܝ، ܐܝܢܐ ܡܥܢܝܐ ܡܝܬܝ ܐܚܟܝ ܚܕ ܓܢܐ، ܚܕ ܐܢܫܐ ܡܢ ܓܢܗ ܩܕ ܐܝܬ ܠܗ ܗܘ ܚܘܒܐ ܕmusic، ܙܡܪܐ ܘܒܥܐ ܗܝܪ ܩܐ ܐܘܡܬܗ. So ܐܕܝܐ ܚܙܚ ܕܐܟܝ ܒܬ ܗܘܝܐ، ܐܝܢܐ ܐܝܬ ܠܝ ܗܝܒܝ، ܝܥܢܝ ܒܚܫܒܢ ܒܬ ܩܪܒܢܚ ܥܠ ܕܐܝܐ magical number ܬܢܚ ܕ100 ܓܢܝܗܝ، ܐܚܟܝ ܠܐ ܒܥܝܢ ܩܐ ܓܢܝ ܥܝܢܐ ܡܚܢ. ܘܒܬ ܣܦܪܢ ܚܙܢ ܐܗܐ ܫܒܬܐ ܡܘܕܝ ܗܘܝܐ، ܐܝܢܐ ܐܝܬ ܠܝ ܗܝܒܝ، ܐܝܢܐ ܗܪ ܒܕܗܝ ܥܕܢܐ، ܐܝܟ ܟܡܐ ܓܗ̈ܐ ܐܢܐ ܟܝܕܢ ܡܢ ܒܢܝ̈ ܐܘܡܬܝ ܩܕ ܐܢ ܕܡܓܕ ܐܝܬ ܠܘܟܘܢ ܗܘ ܚܘܒܐ ܘܒܥܝܬܘܢ ܫܪܟܝܬܘܢ ܓܘ ܕܐܗܐ ܚܘܪܙܐ، ܣܒܒ ܐܝܟ ܒܚܫܒܢ ܚܕܟܐ ܩܕܡ ܐܕܝܐ ܡܘܕܟܪܘܟܘܢ، ܒܬ ܗܘܐ ܚܕ ܚܘܪܙܐ ܠܐ ܐܚܟܝ ܩܐ ܐܘܡܢ̈ܐ، ܩܐ ܥܘܕܪܢܐ، ܐܝܢܐ ܕܗܘܐ ܚܕ ܡܢܕܝ ܩܕ ܦܐܫ ܕܟܝܪܐ ܓܘ ܬܫܥܝܬܐ ܕܐܬܘܪ̈ܝܐ. ܣܒܒ ܗܕܟܐ ܫܘܠܐ ܗܠ ܐܕܝܐ ܠܐ ܝܠܗ ܗܘܝܐ، ܘܐܝܬ ܠܝ ܗܝܒܝ ܒܬ ܗܕܟܐ ܡܢܕܝܢ̈ܐ ܒܘܫ ܪܒܐ ܒܬ ܗܘܝ، ܐܝܢܐ ܐܗܐ ܒܚܫܒܢ ܕܗܘܐ ܗܘ ܡܢܕܝ، ܗܘ ܚܘܪܙܐ ܩܕܡܝܐ ܩܕ ܡܣܩܚ ܚܪܬܐ ܠܗ 100 ܓܢܝܗܝ ܥܠ stage ܘܙܡܪܚ ܠܗ ܙܡܪ̈ܝܬܐ ܫܦܝܪ̈ܐ ܡܢ ܐܘܡܬܐ. ܒܝܕܥܝܐ ܝܘܬ ܚܕ ܡܢܕܝ ܕܟܕ ܐܝܬܢ ܚܕ ܨܦܝܘܬܐ ܐܚܪܬܐ ܕܟܕ ܐܗܐ ܚܘܪܙܐ ܗܘܝܐ ܝܠܗ ܝܢ ܗܘܝܐ ܝܠܗ ܓܘ ܕܐܢܝ ܟܡܐ ܫܢ̈ܐ، ܐܝ ܝܠܗ ܩܕ ܐܘܡܢ̈ܐ ܕܝܢ ܦܝܫܐ ܝܢܐ ܡܘܕܥܐ. ܕܘܙ. ܘܗܪ ܒܗܝ ܥܕܢܐ ܒܝܕܥܝܐ ܝܘܬ ܡܘ ܝܠܗ، ܚܫܘܒ ܐܝܬ ܠܢ ܚܕܟܡܐ ܐܘܡܢ̈ܐ ܩܕ ܫܢ̈ܐ ܥܒܝܪܐ ܝܢܐ. ܐܝܢܐ ܓܝܠܐ ܐܘܡܢ̈ܐ ܠܝܬܢ. ܐܝܢܐ ܐܝ ܥܕܢܐ ܕܐܗܐ ܚܘܪܙܐ ܗܘܝܐ ܝܠܗ، ܒܚܙܝܐ ܝܢܐ ܩܕ ܟܐ ܡܨܝ ܐܢܝ ܕܟܘܟܪ̈ܐ ܡܚܙܝ ܠܗܘܢ، ܐܢܝ ܕܐܬܝ ܐܘܠܦܬܐ، ܘ ܒܚܙܚ ܪܒܐ ܫܘܠܢ̈ܐ ܫܦܝܪ̈ܐ. ܕܡܓܕ ܝܠܗ، ܐܢܐ ܒܚܫܒܢ، ܝܥܢܝ ܗܩܘܝܬܐ ܕܐܢܝ ܐܘܡܢ̈ܐ ܩܕ ܫܘܠܢ̈ܐ ܥܒܝܕܐ ܝܢܐ ܒܫܢ̈ܐ ܩܕܡܝ̈ܐ، ܝܠܗ ܩܕ ܐܚܢܢ ܐܚܪܢܐ ܐܢܝ ܫܘܠܢ̈ܐ ܙܡܪ̈ܝܬܐ، ܐܚܪܢܐ ܡܢ ܬܙܐ، ܝܥܢܝ arrange ܥܒܕܚ ܠܗ ܩܐ orchestra ܒܘܫ ܫܦܪܢܚ ܠܗ، ܘܩܕ ܐܢܫ̈ܐ ܫܡܥܝ ܠܗ، ܐܢܝ ܝܠ̈ܐ ܒܢܬ̈ܐ ܕܐܗܐ ܕܪܐ، ܕܝܕܥܝ ܡܘܕܝ ܫܘܠܢ̈ܐ ܥܒܝܕܐ ܝܘܚ، ܡܘܕܝ ܙܡܪ̈ܝܬܐ ܐܝܬܠܢ، ܣܒܒ ܚܕܟܡܐ ܡܢ ܐܢܝ ܙܡܪ̈ܝܬܐ، ܕܘܙܝܬܐ ܐܢܐ ܓܘ ܐܬܡܒܝܠ ܓܢܝ، ܐܝܐ CD ܟܡܐ ܬܢܐ، ܘܙܡܪ̈ܝܬܐ ܕܘܢܝܐ ܕܝܘܝܕ ܘܚܒܪ̈ܢܐ ܕܡܝܫܐ ܐܫܘܪܝܢ، ܝܥܢܝ ܟܐ ܥܓܒܢ ܒܝܗ. So، ܝܠܗ ܚܕ ܡܢܕܝ ܕܡܓܕ ܪܒܐ ܫܦܝܪܬܐ، ܪܒܐ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܢܝܫܐ ܕܐܗܐ ܦܘܠܚܢܐ ܪܒܐ ܒܣܝܡܐ ܝܠܗ. ܦܪܝܕ ܓܢ، ܓܫܩܢ̈ܐ ܡܘܚܒ̈ܐ، ܐܢ ܒܣܡܐ ܠܘܟܘܢ، ܗܘܝܡܘܢ ܥܡܢ، ܚܕ clip ܐܝܬܠܢ، ܚܕ tape ܟܪܝܐ ܐܝܬܠܢ ܩܕ ܡܢ ܕܗܝ ܓܡܥܬܐ ܩܕܡܝܬܐ، ܩܕ ܐܕܝܐ ܡܝܩܪܐ ܣܬܝܒ ܡܢܬܝ ܠܗ ܟܠܢ ܡܘܝܕܠܐ ܒܬ ܓܫܩܚ ܠܗ. ܟܢ ܡܘܚܒ̈ܐ، ܚܕ ܒܘܩܪܐ ܐܚܪܢܐ ܕܩܕ ܐܢܐ ܐܝܬܠܝ ܡܢ ܡܝܩܪܐ ܦܪܝܕ، ܐܝܐ ܝܠܗ ܩܕ ܐܚܢܢ ܒܟܝܕܐ ܝܘܚ ܐܢܫ̈ܐ ܐܬܝ. ܐܢܫ̈ܐ ܐܬܝ ܩܕ ܚܙܝ ܐܚܢܢ ܡܘ ܒܥܝܚ ܥܒܕܚ ܘܡܘܕܝ ܡܢܝܗܝ ܦܝܫܬܐ ܝܠܗ، ܒܬ ܦܝܫܐ ܛܠܝܒܬܐ. ܐܝܬ ܒܘܬ ܕܐܝܐ ܚܕܟܡܐ ܡܘܕܥܢܘܬܐ ܗܠ ܩܐ ܓܫܩܢ̈ܐ ܡܘܚܒ̈ܐ؟ ܪܒܐ ܒܬ ܚܕܢ، ܓܘ ܕܐܢܝ ܓܡܥܝܬ̈ܐ ܩܕ ܕܩܕܡܝܬܐ ܘܐܗܐ ܕܬܪܝ، ܐܝܟ ܕܐܡܝܪܝ ܢܝܫܢ ܝܗܘܐ ܩܕ ܡܚܙܚ ܗܘܐ ܩܐ ܕܐܢܝ ܐܢܫ̈ܐ ܩܕ ܐܝܬ ܠܗ ܗܝ ܬܚܡܢܬܐ ܩܕ ܒܥܝ ܫܪܟܝ، ܡܘ ܝܠܗ ܣܝܥܬܐ ܕܥܘܕܪܢܐ، ܡܘ ܝܠܗ Mesopotamian Night، ܘܐܝܐ ܝܗܘܐ ܐܝܟ ܬܢܚ ܬܫܥܝܬܐ ܕܐܗܐ ܚܘܪܙܐ. ܗܪ ܒܕܗܝ ܥܕܢܐ ܕܐ ܫܘܪܟ ܠܢ ܡܢܗ ܢܝܫܐ ܕܐܗܐ ܫܢܬܐ concert ܡܘ ܒܬ ܗܘܝܐ. ܐܝܢܐ ܩܐ ܕܐܗܐ ܫܒܬܐ ܕܒܐܬܝܐ ܝܠܗ ܚܕ ܡܢܕܝ ܦܪܝܫܐ ܥܒܕܚ، ܣܒܒ ܐܚܢܢ ܐܕܝܐ ܓܪܓ ܫܪܚ ܚܫܒܘܢܐ ܥܠ ܐܢܫ̈ܐ ܩܐ ܛܘܦܣܐ ܟܡܐ ܓܢܝܗܝ ܒܬ ܗܘܝ ܓܘ ܕܐܗܐ section، ܟܡܐ ܓܢܝܗܝ ܓܘ ܕܐܗܐ section، ܐܢ ܐܝܬܠܢ ܒܨܘܪ̈ܝܬܐ ܩܐ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ. So ܓܘ ܕܐܗܐ ܓܡܥܬܐ ܕܐܗܐ ܫܒܬܐ، ܝܘܡܐ ܕ12 ܒܕܐܗܐ ܝܪܚܐ ܡܢ ܣܥܬ 12 ܗܠ 2، ܘܒܟܝܕܐ ܡܢ ܟܠܘܟܘܢ ܐܬܝܬܘܢ. ܝܠܗ ܡܫܡܥܬܐ ܥܠ ܩܠܐ، ܠܐ ܒܥܝܢ ܬܢܢ ܓܪܒܬܐ، ܝܠܗ ܡܫܡܥܬܐ ܥܠ ܩܠܐ ܩܕ ܐܚܢܢ ܝܕܥܚ ܩܐ ܛܘܦܣܐ ܟܡܐ ܥܕܢܐ sopranos ܒܬ ܗܘܝ ܠܢ، ܟܡܐ ܥܕܢܐ altos، ܟܡܐ ܥܕܢܐ tenors، ܟܡܐ ܥܕܢܐ bass. ܘܐܢܐ ܛܠܝܒܐ ܡܢ ܐܢܫ̈ܐ ܐܚܪ̈ܢܐ ܩܕ ܗܝܟ ܠܐ ܒܥܝ ܙܡܪܝ، ܐܝܢܐ ܐܝܬ ܠܗ ܚܕ ܗܘܢܪ ܘܒܥܝ ܗܘܝ ܓܘ ܕܐܗܐ ܚܘܪܙܐ، ܐܢ ܒܣܡܐ ܠܘܟܘܢ ܬܝܡܘܢ ܬܡܐ. ܐܢܐ ܚܕ ܒܣܡܐ ܕܓܢܝ ܩܘܠܐ ܝܗܒܢ ܩܬܘܟܘܢ ܩܕ ܚܕ ܫܘܠܐ ܒܬ ܡܫܟܚܚ ܩܬܘܟܘܢ، ܩܕ ܐܚܬܘܟܘܢ ܕܗܘܝܬܘܢ ܐܝܟ ܚܕ part ܕܐܗܐ ܚܘܪܙܐ ܕ2013، ܣܒܒ ܐܢܐ ܒܚܫܒܢ ܕܡܓܕ ܝܠܗ ܚܕ ܐܝܩܪܐ ܩܕ ܫܡܐ ܕܓܢܝ ܘܫܡܐ ܕܐܢܫ̈ܐ ܐܚܪ̈ܢܐ ܗܘܐ ܓܘ ܬܢܚ ܐܢܝ cast ܕMesopotamian Night 2013. So ܐܢ ܐܝܬܠܘܟܘܢ ܚܘܒܐ ܘܒܥܝܬܘܢ ܗܝܪܝܬܘܢ، ܐܢ ܒܣܡܐ ܠܘܟܘܢ ܦܩܕܘܢ ܥܠ ܫܘܬܦܘܬܐ ܕSan Jose، ܐܗܐ ܝܘܡܐ ܕܫܒܬܐ ܡܢ ܣܥܬ 12 ܗܠ ܣܥܬ 2، ܘܒܥܝܬܘܢ ܙܡܪܝܬܘܢ، ܪܒܐ ܒܚܕܘܬܐ ܙܡܪܚ ܡܘܝܕܠܐ، ܐܢ ܠܐ ܕܐ ܬܢܝܬܘܢ ܩܬܢ ܡܘܓܒ ܟܐ ܡܨܝܬܘܢ ܗܝܪܝܬܘܢ، ܫܡܘܟܘܢ ܡܟܬܒܚ ܠܗ ܘܐܚܪܢܐ ܕܐܙܚ ܠܩܕܡܐ. ܚܪܬܐ ܒܩܪܚ ܠܘܟܘܢ. ܚܪܬܐ ܒܩܪܚ ܠܘܟܘܢ. ܡܚܠܝܬܐ، ܦܪܝܕ. ܐܢܐ ܒܝܕܥܝܐ ܝܘܢ ܩܕ ܐܢܬ ܚܕܪܝܐ ܦܘܠܚܢܐ ܐܝܬ ܗܘܐ ܥܠ CD ܘDVD ܕܚܘܪܙܐ ܕܫܢܬܐ ܕܥܒܪ. ܐܝܬ ܒܥܝܢ ܚܙܝܢ ܐܝܐ ܐܝܟܐ ܡܛܝܬܐ ܝܠܗ؟ ܒܝܕܥܝܐ ܝܘܢ CD ܗܙܪ ܝܢܐ، ܐܝܢܐ DVD ܗܠܐ ܒܚܫܒܢ ܦܘܠܚܢܐ ܝܬܘܢ ܥܠܗ. CD ܐܢܐ ܦܘܪܩܐ ܠܢ ܒܚܫܒܢ ܕܘܙ ܡܢ ܩܕܡ ܥܐܕܐ ܙܥܘܪܐ، ܘܐܕܝܐ ܝܢܐ ܥܠ website ܕMesopotamiannight.org، ܘܗܪ ܒܕܗܝ ܥܕܢܐ ܐܢܫ̈ܐ ܟܐ ܡܨܝ ܙܒܢܝ ܠܗ ܡܢ website، ܡܚܠܝܬܐ، Facebook page ܕMesopotamian Night. ܐܠ DVD ܚܕܟܐ ܒܘܫ ܪܒܐ ܦܘܠܚܢܐ ܐܝܬ ܠܗ، ܐܝܬ ܠܝ ܗܝܒܝ ܒܠܟܐ ܕܚܕ ܝܪܚܐ ܐܚܪܬܐ ܐܝܐ DVD ܦܪܩܐ ܘܡܨܚ ܫܪܟܚ ܠܗ ܥܡܢܘܟܘܢ ܥܠ ܦܪܣܚܣܒܐ ܕAMB Satellite، ܘܗܪ ܒܕܗܝ ܥܕܢܐ ܚܕ website ܚܕܬܐ ܒܬ ܗܘܝ ܠܢ ܘܡܚܙܚ ܩܛܥ̈ܐ ܡܢ ܕܐܝܐ DVD ܥܠ ܕܐܗܐ website. Okay. ܚܘ ܐܢܝ CD ܩܕ ܗܙܪ ܝܢܐ، ܐܢܝ ܐܢ ܚܕ ܐܢܫܐ ܒܥܐ ܙܒܢ ܠܗܘܢ ܩܕ ܟܠ ܙܡܪ̈ܝܬܐ ܓܘܗ ܝܢܐ، ܡܐܝܟܐ ܟܐ ܡܨܝ ܫܩܠܝ ܠܗܘܢ؟ ܗܐ، ܗܘ ܫܘܠܐ ܒܘܫ، ܝܥܢܝ ܗܣܢܝܐ ܩܐ ܒܢܝ̈ ܐܘܡܬܝ ܝܠܗ ܚܫܬܐ ܥܠ mesopotamiannight.org، ܘܒܬ ܚܙܝܬܘܢ ܬܡܐ ܚܕ section ܝܠܗ ܩܐ merchandise، ܘCD ܒܬ ܡܫܟܚܝܬܘܢ ܠܗ ܬܡܐ. ܘܡܢ ܬܡܐ ܟܐ ܡܨܝܬܘܢ order ܝܗܒܝܬܘܢ ܠܗ، ܘܐܝܐ ܝܠܗ ܐܘܪܚܐ ܒܘܫ ܗܣܢܝܐ. ܠܐ ܝܬܘܢ ܬܚܡܘܢܐ ܩܕ ܡܬܝܬܘܢ ܡܢ ܕܐܢܝ DVD ܝܢ CD ܓܘ ܕܐܢܝ ܕܘܟܢ̈ܐ ܕܐܬܘܪ̈ܝܐ ܕܓܢܢ ܩܕ ܝܢܐ؟ ܕܘܙܘܬܐ ܐܚܢܢ ܣܦܪܬܢ ܠܐ ܝܗܘܐ ܪܒܐ ܡܢ ܙܒܢܬܐ ܕCD، ܣܒܒ ܐܚܢܢ ܚܫܒ ܠܢ ܘܒܚܫܒܢ ܚܠܛܐ ܚܫܒ ܠܢ ܩܕ ܐܢܫ̈ܐ ܠܐ ܝܕܥܝ ܠܗ ܐܢܝ ܙܡܪ̈ܝܬܐ ܘܐܢܫ̈ܐ ܕܝܢ ܒܘܫ ܪܒܐ ܒܬ ܒܥܝ ܚܙܝ video، ܐܝܢܐ ܐܝܟ ܡܪܢ ܒܚܫܒܢ ܚܠܝܛܚ ܒܕܗܝ ܬܚܡܢܬܐ ܣܒܒ ܗܘܝ ܒܣܝܡܐ ܐܢܫ̈ܐ ܕܝܢ، ܝܥܢܝ ܒܢܝ̈ ܐܘܡܬܐ ܕܝܢ، ܡܚܘܒܐ ܝܢܐ music ܘvideo، ܘܠܐ ܡܨܝܬܐ ܗܘܬ ܩܕ ܚܕ ܡܢܝܗܝ ܗܘܝܐ ܐܚܪܬܐ ܠܐ ܗܘܝܐ، ܣܒܒ ܐܢܝ ܙܡܪ̈ܝܬܐ ܕܡܓܕ ܫܦܝܪ̈ܐ ܝܢܐ. ܗܘܐ ܒܣܝܡܐ ܡܝܩܪܐ ܐܕܘܝܢ ܐܠܝܐ ܩܕ ܐܢܝ ܙܡܪ̈ܝܬܐ ܓܢܗ ܟܬܝܒܐ ܝܠܗ ܩܕ ܡܠܟ ܪܡܐ ܡܘܙܝܩܐ ܘarrangement ܥܒܝܕܐ ܝܠܗ ܩܕ ܙܡܪ̈ܝܬܐ ܕܒܢܝܐ ܕܝܘܝܕ ܘܡܝܫܐ ܫܘܪܝܢ. So ܒܘܬ ܕܐܝܐ ܐܢܐ ܒܚܫܒܢ ܪܒܐ ܟܪܡܐ ܬܘܝܢܐ ܥܠ ܐܢܫ̈ܐ، ܘܐܕܝܐ ܒܘܫ ܒܛܠܒܐ ܝܢܐ ܐܢܝ CD ܐܝܟܐ ܙܒܘܢܐ ܝܢܐ. ܐܝܢܐ ܫܦܝܪܬܐ ܬܚܡܢܬܐ ܝܠܗ ܘܗܘ ܫܘܠܐ ܒܬ ܥܒܕܚ ܠܗ. Okay، ܐܚܢܢ ܗܠ ܐܕܝܐ ܗܘܡܙܡ ܠܢ ܒܘܬ choir. ܕܘܙ. ܚܕ ܢܝܫܐ، ܚܕ ܗܝܒܝ ܪܒܐ ܥܠܝܬܐ ܝܠܗ. ܕܘܙ. ܚܘ ܐܕܝܐ ܫܒܘܩ ܡܢ ܕܐܝܐ choir، ܐܝܬܠܢ ܚܕ ܚܘܪܙܐ ܐܚܪܢܐ ܝܕܥ، ممكن ܠܚܕ ܟܡܐ ܥܕܢܘܬܐ ܝܗܒܬ ܠܢ ܒܘܬ ܕܗܘ ܚܘܪܙܐ ܐܚܪܢܐ. ܚܘܪܙܐ ܐܚܪܢܐ، ܝܥܢܝ ܕܐܗܐ concert، ܕܘܙ. ܗܘ ܚܘܪܙܐ ܐܚܪܢܐ ܩܕ ܒܬ ܩܒܡ ܓܘ Mesopotamian Nights ܕ June 15th ܕܐܗܐ ܫܢܬܐ. ܐܝܬܠܢ ܩܛܥ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܐܝܬܠܢ ܚܘܪܙܐ ܕchoir، ܘܗܪ ܒܕܗܝ ܥܕܢܐ ܒܬ ܗܘܝ ܠܢ ܚܕ musical، mini musical، ܩܕ ܝܠܗ ܒܘܬ ܟܬܝܒܬܐ ܕܪܒܝ William Daniel، ܫܡܗ ܝܠܗ ܛܠܒܘܬܐ. ܪܒܝ ܩܫܐ ܫܡܘܐܝܠ ܚܢܓܠܕܝ ܐܝܐ ܗܕܘܪܐ ܝܠܗ ܩܬܢ. ܘܗܪ ܒܕܗܝ ܥܕܢܐ ܒܬ ܗܘܝ ܠܢ ܙܡܪ̈ܝܬܐ ܕܒܝܒܐ ܘܫܡܝܪܡ، ܐܢܝ ܒܬ ܚܕܟܡܐ ܡܢ ܙܡܪ̈ܝܬܐ ܦܪ̈ܝܫܐ ܩܕ ܐܚܪܢܐ ܐܢܝ ܡܢ ܬܙܐ arrange ܥܒܕܚ ܘܒܬ ܡܚܝ ܠܗ ܡܢ orchestra ܘܒܬ ܗܘܝ ܠܢ ܙܡܪ̈ܐ ܩܕ ܐܢܝ ܙܡܪ̈ܝܬܐ ܒܬ ܙܡܪܝ ܠܗ. ܘܐܝܬܠܢ ܚܕ surprises ܕܐ ܓܘ ܡܬܚܐ ܕܐܢܝ ܟܠ ܐܢܝ ܫܘܠܢ̈ܐ ܩܕ ܒܬ ܝܕܥܝܬܘܢ ܩܕ ܝܬܘܢ ܓܘ ܚܕ ܚܘܪܙܐ ܕܐܬܘܪ̈ܝܐ، ܐܢ ܚܙܝܬܘܢ ܐܢܝ ܫܘܠܢ̈ܐ. So ܠܐ ܒܥܝܢ ܪܒܐ ܗܡܙܡܢ ܒܣ ܣܒܒ ܝܠܗ ܚܕ surprise، ܐܝܢܐ ܕܡܓܕ ܚܕ ܫܦܝܪܐ ܫܘܠܐ ܒܬ ܗܘܐ. ܚܘ، ܒܗܝܒܝ ܝܘܚ ܗܘܝܬܘܢ ܡܢܬܝܢ̈ܐ. ܒܣܝܡܐ. ܐܝܟ ܦܝܫܠܗ ܡܘܕܥܬܐ ܩܕ ܐܢܝ DVD ܟܐ ܡܨܝܬܘܢ ܥܠ، ܝܢ CD، ܥܠ website ܕ Assyrian Aid Society ܐܙܝܬܘܢ، ܥܠ Facebook ܐܙܝܬܘܢ، ܘܐܢ ܒܥܝܬܘܢ ܩܕ ܡܨܝܬܘܢ ܫܩܠܝܬܘܢ ܠܗܘܢ. ܗܪ ܒܗܝ ܥܕܢܐ ܡܢܕܪܫ ܒܛܥܢܢ ܡܢܬܐ ܐܢܐ ܡܢ ܣܝܥܬ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܡܢ ܗܕܡ̈ܐ ܘܡܫܬܐܠܢ̈ܐ، ܐܝܬܠܝ ܗܝܒܝ ܩܕ ܐܝܟ ܕܗܡܫܐ ܣܢܝܕܐ ܝܢܐ، ܫܢܬܐ ܕܥܒܪ ܕܐ ܩܐ ܕܝܢ ܣܢܝܕ ܠܗܘܢ، ܘܚܕ ܥܠܬܐ ܕܡܢܬܝܬܐ ܕܚܘܪܙܐ ܕMesopotamian Night، ܐܝܐ ܝܗܘܐ ܩܕ ܐܚܢܢ ܡܢ ܐܘܪܚܐ ܕܐܗܐ ܦܪܣ ܚܙܘܐ ܩܐ ܟܠܗ ܒܢܝ̈ ܐܘܡܬܢ ܡܘܕܝ ܠܗܘܢ. ܗܝܓܗ ܕܚܕܘܬܐ ܝܠܗ ܩܐ ܕܐܗܐ ܦܪܣ ܚܙܘܐ، ܫܟܠܗ ܒܪܚܫܐ ܝܠܗ ܓܘ ܟܠ ܕܘܟܐ ܕܐܡܪܝܟܐ. ܐܝܬܐ ܗܝܒܝ ܝܘܚ ܩܕ ܓܫܩܝ ܠܗ، ܡܚܒܝ ܠܗ ܘܒܬ ܐܬܝ ܘܒܬ ܣܢܕܝ ܠܢ. ܠܐܟܐ ܐܚܪܢܐ ܐܢܐ ܚܕ ܡܢܕܝ ܠܝܬ ܠܝ ܩܐ ܬܢܝܬܐ. ܥܒܕ ܪܒܐ ܒܣܝܡܐ ܦܪܝܕ. ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܠܐܟܐ ܐܢܐ ܡܢ ܦܪܝܕ ܒܫܒܩܘܟܘܢ ܝܘܚ ܒܫܝܢܐ، ܗܠ ܫܒܘܥܐ ܕܒܐܬܝܐ ܝܠܗ. ܦܘܫܘܢ ܒܫܠܡܐ. ܒܫܝܢܐ.